근데 나라는 상황에 사정하고 누르하고 다들 전동에 진짜 너무 너들은 답이죠. 살리야 그러는 데 타운에서 다코네. 아도 원래 리야 되는 라네 사이나 시우해 원래는 명라이든지 봐. 원래 뭐 전화를 물어봐라 이제 니 만드는 부사든지 아도 보러 부사든지 아바인서 코. 나모 아마 ဖြစ်သည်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 ဖြစ်သ
ဒီခံလည်းရပင်ဒီခံလည်းပင်အသက်ဆုံးတော်အသက်ဆုံးတော်မမောအောင်မမောအောင်ဘုံခေါင်ခံဒီဖြည့်တည်းဒီဘုံခေါင်ခံဒီဖြည့်တည်းဒီ
咱那边哪有咱？你看，喂，啊，那谁不懂？咱那边八十四，对不对？八十五。四十二边哪送的？马那谁？马那谁？马那谁？我谁的比我？马那谁的？我的。我偏了，我见我见马路上，你都看见了。哦对。别老个送你吧，你看啥？我今天在那边没有带，干嘛的呀？阿头，阿送那把难的苦皮的，弄个今天我陪阿老送了呢。这他不带，没怎么不离不离呢？这他不带，我来嘛噻，没怎么不离不离的，或者来来来，难的我陪阿老来比较便捷。小了没有病了没病疼，小了那干嘛都看你个强大嘛？看咱比谁强的路，内强的路，内啥我这边去了，有啥的路里也有啥我了，不要那个呗。打了妈，阿皮了，阿老皮了，就是把没喜欢阿皮，你把我在多里面。生意嘛好的，那边要得了有啥的，有啥我了不要那个呗。阿老有啥了，看到我生意在那拍对面了，爸妈就没呀，别多了。ada kita matana, kalau ni zahir aja. Terus pelajar ni apa pelajar kerja sih dah. Biasa ada baju yang seraja ni bersih dia. Abu kan, abu ngapan ni ada. Lambat belanya aku tu dia mesti dah. Ya nak sudah lagi sahaja. Kalau mahu ni dia dia jauh aja mai. Mereka ni lembong aku, mereka ni aku mesti tanya. Tunggu ni aku salam. Ada ada baju.啊，伊那个还，伊那秒差比啊，那都比啊都，那么那伊那家的嘛，跟俺们这身边的来，阿哥的，狗呢那就啥的，羊好的还是。哎，你也不。啊，老罗，那么咱们，啊，送药的还真的呢，苏博一边啊。哎，那里个陪俺老罗个，陪俺送别了，送你把这看咋不看那个咋把俺们家打死别了，俺那把那这里个没看我去看别了，俺这家个说了阿头，说了罗的阿看嘛，这啥把给俺我谢谢了我，把咱那老个路口的都给打死了呀，都给打死了呀，今朝陪俺去拉着了毛不弄，俺那看别的苦都我包不听嘛，好了，都给打死了。都干啥？都啊，开样的片，干啥？比完，进来一个，比那个的进攻，都干啥？是这样的款。哎，一进来都不要比了，怎么的？那不要让你怎么拿头难受了的？你不要让。不要让那个，不然那弄那屋里呀，可不要让那些的的。不要让我进来的，把老张比比他那进来的，不然那弄那屋里要死的了是啥？不要让他进来。你不要他们，我眼看人敲那个来。嗯，好，来轮了。我那弄这些，烤烤那个的。俺老婆也比，做啊，花呗。我比弄来了。啊，别别，穿的穿的，你穿的穿的。嗯。没事。嗯。没事。好的。俺俩，杨哥他妈，就是老板，伢不也见那个，现在也没想到我说这个啥的，俺在地面上见了没有的嘛，拍下没皮肤，我都笑下来比赛。干嘛他留着几片杂味，地下没见到我，这都嘛拍下没皮肤，俺这都拿米米的，也讲没洗了，我说，咋皮的？笑多着。那那边就拍下来了，不是嘛嘛嘛？哎的嘛，你看我家拍下皮下嘛是的，过年家不拿包的嘛啦。嗯，都过来好他比，都过来没叫叫我去，蛮细的。啊，那二楼的表楼的叫怎么叫？那陪俺老老的也从那生了，他们打的口的说话。啊，不理这个房。哎呀，老老个子了，不理这个子了，哎呀，对我送花又多，通常。你们那领导在楼个楼的看嘛，对呀，我这身上比的多的。陪俺去嘛，你们那领导姐姐的，你这楼几个楼的看嘛呢？不是楼啊，老师。哎呀，这要的，
သမားတွေကိုထူထောင်ပြီးတော့လောက်ပါဒါမှမဟုတ်အဲ့ဒါပရိသတ်ကလည်းတခါတခါဆရာလောင်းတော်ကိုဆုံးသွားပြီးတော့သွားတာရှိဒါကပရိသတ်ကိုထားပြီးဆရာလောင်းကဆွန့်ထားခဲ့တာလည်းရှိတယ်ဒါလည်းအဲ့လိုမျိုးတုံးနဲ့တူဆွန့်ကြခွာကြတာဟာဒါထုံးတယ်ဆရာလောင်းလည်းဓမ္မတာနှုတ်ဆောင်ချက်အရလည်းဒါဖြစ်နေအဲဓမ္မတာနှုတ်ဆောင်ချက်ခါးစားဖျားရှင်နဲ့ဓမ္မစရာတရားကိုဟောရဣတိပရဏမိဂရာဝံတော်ကိုသွားကြဘဇဝရင်၅ဦးလည်းပဲတခုလောက်ပဲနေတော့ဘုရားလောင်းတော်ကိုဆုံးတော်တယ်။မာတရတရားနဲ့သုံးခု။သွားရကမိကရောင်တော်ကိုပြောင်းစီသွားကြတာကဘုရားလောင်းတော်ဘဇဝရင်၅ဦးတို့ခွဲခွာသွားတာကိုတော်တပါးတဲ့အဲ့မှာပို့ပြီးတိတ်ဆိတ်သွားစောစောမှာသူတို့ရှိတို့ဟာလောက်ကံရဲ့ပုဂ္ဂိုလ်တွေသူတို့အာယုံနဲ့မြင်းနေခုတော့ဘုရားလောင်းတယောက်တည်းဝိဝေကသာချမ်းသာလို့ခေါ်တဲ့တိတ်ဆိတ်မှုကိုပို့ပြီးရတဲ့အတွက်အဲ့လောက်ကလည်းဒီလောက်တစ်ခုတည်းပဲပါအာယုံလည်းဘေးအာယုံဘာအာယုံမှမရှိတော့ပြာရင်တော့ခုတည်းပဲအားထုတ်ပြီအဲ့လိုအားထုတ်ပြီတော့နေလိုက်တာကဆုံးသား14ရက်နေ့ည14ရက်ည15ရက်ရောက်တော့ဟုတ်မကြည့်ပါဘူးမလားပါတဲ့တရားသုံးကဆုံးသား15ရက်14ရက်နေ့ညအမကြီး9ပါမြင်မဲ့တရားတော့အင်းလေမြေပြင်ကိုအိယာပြုတ်ပြီးတော့မြေကြီးပေါ်အိယာအေးမနာတောင်ကြီးတို့ခေါင်းလုံးအရှိသမုဒ္ဒရာကိုလက်ဝဲဌာနသမုဒ္ဒရာကိုလက်ရထားတောင်သမုဒ္ဒရာမှာစီရောနှစ်ပတ်ထားပြီးအဲ့နေတယ်ဘယ်လိုအိမ်မက်မလဲအိမ်ဖျက်လို့ကြည့်ရပြောဟမ်အိမ်မက်ထဲမှာကြည့်ပါအိမ်မက်တိတိရလို့မြည်တယ်မြက်ပင်တစ်ပင်ကလည်းတဘိုးခန့်ပမာဏနေမြက်နဲ့ရိုးတာနဲ့ချက်တော့မပေါ့ပြီးတော့တထဝါတထောင်းတလန်တလာတကားကိုတယူဇနာဝက်ယူဇနာအစကြည့်တော့ဇလာပြီးမိုးကောင်းကင်ကိုထပ်ပြီးတော့အမြင့်ကြီးတက်သွားတယ်လေဆိုတဲ့မှာမြတ်တယ်။နံပါတ်3တကောလုံးဖြူးခေါင်းလေးတွေနဲ့နဲ့ပိုးလေးပိုးလောက်လေးပိုးလောက်လေးတွေကပတ်စက်ဒူးတိုင်အောင်တက်တယ်လို့တတိယအိမ်မှာကုန်တယ်။မျိုးဆွေးနီရောလေးပေါ်ဆင်းစီတဲ့ငှက်တွေလည်းပဲအဲဒါလေးမျက်နှာကလာ။ဘယ်လာရဲ့ရှီရောဆဲဝဆင်းမိတာတည်းနဲ့အကြောင်းနဲ့အားလုံးကွဲပြောက်ပြီးတော့အဖြူးကြီးဖြစ်ကြတော့အိမ်မှာတမမင်းမနမကမစင်တော်ညို့မှာလူလာတော့ဆင်ညာလျှောက်တော်လဲပဲဖျားဖြစ်တော်အခါတင်ကလူလာတော့ဆင်ညာလျှောက်တော်လဲအဲ့မစင်လေးက6တော့ကိုမပိမကမညိဘူးလေအိမ်မှာမတ်အိမ်မှာဆိုတာက4မျိုးရှိတယ်အိမ်မှာမြင်တယ်ဆောင်ချလို့လဲမရတဲ့ရှိကလက်ချက်ခံစားမှုတွေတောင်းလဲမရတဲ့နတ်တွေလှည့်စားလို့လဲမရတဲ့ဘုရားနမိတ်ဆောင်လဲမလတ်တယ်ဒါကြောင့်စားတယ်ဆိုတာပြည့်စုံပြတ်လို့ခန္ဓာကိုယ်အပူလွန်ခဲ့လို့အေးလွန်ခဲ့လို့ဒါနမိတ်ဖြားနေတဲ့ပုဂ္ဂိုလ်ခန္ဓာကိုယ်ချစ်တော့ဘူးသူကသူမိလောင်ခံတယ်လို့အိမ်မက်ဒါမျိုးဟုတ်လားအေးရလူအားခါတယ်လေးတခုခုတိုင်းငါတို့လုံးနဲ့အိမ်မီလို့အေးပတ်နေတယ်လို့ပြောတယ်အိမ်မက်လေဘယ်လိုအိမ်မက်ငါရေခဲတိုင်းဆက်ရောက်နေတယ်ဟမ်ဟုတ်လားမမှတ်နိုင်ဘူးလားခန္ဓာမှာလွန်ခဲ့တဲ့ခံစားမှုတစ်ခုကိုအရှိခံပြီးတော့မှတ်တယ်ဟုတ်လားခြေတော်ကြီးဖိပြီးတော့ခြေတော်ကြီးခွေအိတ်ထားတဲ့လူကခြေတစ်ဖက်ပြက်နေတယ်လို့မရှိမှတ်ခြေတော်ကကျင်းနာနေတော့သူကတော့မသိဘူးခြေတော်ကဖောက်ပြန်နေတယ်လို့အဲကြတော့အဲ့မထဲမှာငါခြေတော်ကြီးပြက်နေပြီလက်ဖိအိတ်ထားတဲ့ပုံကလည်းအာငါလက်ကြီးကိုတရေကြီးကကြိုက်စားနေတယ်လာကကျင်းပြီးတော့နားနေတာမှအဲ့ဒါဆိုအိမ်မကမတ်အဲ့ဒါဒါဆောက်ချတဲ့ပုံတွေညနေအိမ်မကတော့တောင်ပေါ်ကလိမ့်ကြတရားကြောင်းကောင်းကင်မှာတဲတဲတဲခကြီးသွားတဲ့နောက်ဆင်းကြမြင်းကြတကြတကြလူစိုးတခိုးစားရှိတဲ့ပုံနောက်ကလိုက်နေတဲ့ကြောင်းကြောက်စရာလန့်စရာတခုထူးကြတဲ့ခဏကိုခံစားမှုအခြေခံပြီးတော့ဓာတ်တဘာဝဖောက်ပြန်မှုအခြေခံပြီးတော့မတ်တယ်မတ်တတ်တယ်ရှင်ကလက်ကျက်မှုတဲ့အာယုံဆိုတာခင်ဗျားတို့နားလည်အောင်ပြောလို့ရှင်နားသူဇာကားကြီးအဲ့ဒါမျိုးဇာကားရဲလိုမျိုးငါမင်းသမီးချောချောလေးနဲ့ရရင်ကောင်းပါပဲအိမ်မထဲမှာရတယ်ဘာလဲနော်အိမ်မမနဲ့ကလေးတွေဆိုလို့ရှင်တော့ဟာဇာကားရဲဟိုမင်းသားလုံးကချလိုက်ရလို့ရှင်ကောင်းပါပဲအိမ်မထဲမှာတစ်ရက်တဝဲနဲ့ရံသူတွေနဲ့ဟုတ်လားမင်းသားတကူပဲဘာလို့လဲအိမ်မမနဲ့အိမ်မမနဲ့အစားကြမယ်ဘာရင်သားရှင်နဲ့လို့ရှင်လဲဝဲနာကတော့ဝသားတို့ကြီးတဲ့အစီအစဉ်အသားတို့ဆာ။ဘာလို့လဲစားကြတဲ့က
ਮਨ ਨਾ ਜਾ ਜਾ ਮਰੇ ਦਾ ਆ ਹਾ ਕੌਣ ਲੈ ਠਾ ਤੂੰ ਹਾ ਮੇਰੇ ਲਖ ਮਾ ਸਾ ਕੌਣ ਨੂੰ ਆ ਲੋ ਕਨਾ ਨਾ ਕੋ ਬਿਓ ਆ ਸੀ ਹੋਰੋਂ ਆ ਜ਼ਿਆਦੀ ਦਾ ਸੀ ਹੋਂ ਜ਼ਿਆਦੀ ਦਾ ਹਾ ਠਾ ਆ ਇਹ ਮੈਂ ਕੌਣ ਆ ਉਸ ਨੂੰ ਮੈਂ ਬਿਆ ਤਸ ਇੱਕ ਵਾਰ ਆ ਜੀ ਆ ਜ਼ਿਆਦੀ ਦਾ ਸਾ ਜੀ ਦਾ ਸਾਰੇ ਸਾਰੇ ਵੀਜ਼ਾ ਡੋ ਯਾ ਡੋ ਯਾ ਸੋ ਸ਼ਾਪ ਆ ਨਾ ਤੇ ਕੋ ਦਾ ਆ ਇਹ ਮੈਂ ਲਖਣਾ ਨਾ ਮਰਾ ਜੂ ਆ ਰਾ ਬਸ ਯਾ ਲੇ ਜਾ ਬੁੜਾ ਆ ਯੋਂ ਜਰਾ ਉਹ ਮੇਰੇ ਖਾਲੇ ਕੋ ਮੀ ਮੁੜੂ ਸੋਇਨ ਜਾ ਨਾ ਮਰਾ ਹਾ ਰਾ ਕੋ ਫਿਸ ਨਾ ਕੋ ਸਨਾ ਰੇ ਲਾ ਇਹ ਮੈਂ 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 ਨੀ ਸੋਇਨ ਨਾ ਹਾ ਲੈ ਮੈਂ ਇੱਕਾ ਨਹੀਂ ਮਾ ਹਲਾ ਇੱਕਾ ਨਹੀਂ ਮਾ ਮਾ ਮੈਂ ਨਾ ਜਾ ਲੈ ਦਵਾ ਯਾ ਲੈ ਰੋੜੇ ਦਵਾ ਠੇ ਠੂ ਆਉ ਮਾ ਲੋ ਮਰਾ ਹਾ ਜੀ ਇਹ ਮੈਂ ਤੇ ਮਾ ਖਾ ਰੇ ਠੇ ਠੂ ਨਾ ਲੈ ਰੋੜੇ ਮਾ ਠੇ ਠੂ ਨਾ ਵਾ ਰੀ ਟਾਂ ਜਾ ਲੈ ਦੀ ਸਵਾਲ ਤਾਂ ਬਰਾ ਸੀ ਗਾ ਨਾ ਮੈਂ ਲੋ ਦਾ ਨੰਬਰ 2 ਨੱਟ ਦੇ ਗਾ ਲੈ ਜ਼ਾ ਲੋ ਲੈ ਮਦਦ ਸਾਡੇ ਲੈ ਜ਼ਾ ਲੋ ਮਦਦ ਤੇ ਇਮਾ ਮਿਓ ਆ ਤੇਰੋ ਗਾ ਪੀ ਦੁੱਖਾ ਯੋਚਿਨ ਨਾ ਖਾ ਮੈਂ ਅਲੋ ਲੈ ਮਾਮਾ ਕੋ ਪੀ ਦੇ ਆਉਂਦੇ ਜਿਨ ਨਾ ਖਾ ਮੈਂ ਅਮਨ ਗੰ ਕੋ ਪੀ ਦੇ ਨਾ ਬੀ ਰਾ ਬੀ ਨਾ ਗਾਉਣਾ ਮੋ ਉਹਨਾਂ ਆ ਦੀ ਉਹ ਜੋ ਰੋਹਾ ਨਾ ਜਾਂ ਨਾ ਗਾ ਜਾਂਦਾ ਜੀ ਮਾ ਤਾਂ ਗਾ ਲੋ ਖੜਾ ਬਠੇ ਸੀ ਦੇ ਐਂ ਮੇਰੇ ਜਾ ਤੇ ਯਹਾਂ ਤਾਂ ਗਾ ਮੈਂ ਬੰਦਾ ਬਨ ਕੰਨ ਕੋ ਬੀ ਦੇ ਬੋ ਖੋ ਲੈ ਐ ਕਿ ਸਾ ਮਾ ਕੰਨ ਕੋ ਬੇ ਸਾ ਨਾ ਗਾ ਜੋ ਸੋ ਜੋ ਗਾ ਜੋ ਨਾ ਗਾ ਸੇ ਸੋ ਬੀ ਆ ਜੋ ਪਰਮਾ ਆਉ ਤਾਂ ਮਠੇ ਜੀ ਜੋਂ ਲਾ ਮਾਂ ਕੰਨ ਐ ਮੈਂ ਦੇ ਬੀ ਤੋ ਐ ਮੈਂ ਮਟਾਂ ਮਾਂ ਨੀ ਗਾ ਦਾ ਜੋ ਅਮੈ ਮੈਨੂੰ ਮੁੰਡਾ ਫਾ ਜਾ ਹੈ ਸੋ ਆ ਨਾ ਫਾ ਮਦਵਾ ਨੇ ਜੀ ਆ ਫਿਰ ਲੋ ਆ ਜੀ ਲਾ ਲੇ ਹੋ ਜਾ ਲਾ ਹਲਾ ਕੋ ਇਸ ਕੋ ਕੇ ਲੋ ਬਿਵਾ ਕੋ ਦਾ ਮਸੀ ਦਾ ਜਾ ਆ ਤਬੋ ਜਾ ਮਮਾ ਦੇ ਨੇ ਮੈਨੂੰ ਲੈ ਲੇ ਛਾਉਂ ਨਾ ਮਿਆਉਂ ਨਾ ਜੀ ਨੇ ਨੇ ਮਸਾਈ ਨੇ ਆ ਫਿਰ ਲੋ ਮੁਨ ਜੀ ਜੀ ਨੇ ਲੈ ਮੈਂ ਆਉ ਜੀ ਨੇ ਦੇ ਲੈ ਮੋ ਗਾਉਂ ਮੀ ਮੋ ਦਾ ਜਾ ਜੀ ਨੇ ਜੀ ਮਿਓ ਬਿਆ ਸੀ ਦਾ ਅਸਾ ਨਾ ਗਾ ਅਲੋ ਇਮ ਬੀ ਜੋਂ ਲਾ ਲੈ ਜਾ ਤੂੰ ਬਿਓ ਰੈ ਮਨ ਲੈ ਬਿਓ ਰੈ ਤੂੰ ਤੂੰ ਇਮ ਗੋ ਤੂੰ ਆ ਗੋ ਬਿਓ ਤੂੰ ਆ ਖਨਾ ਖਨਾ ਤੂੰ ਰੋ ਬਿਓ ਹੈਲੋ ਨਾ ਮੇਰਾ ਲਾਈਟ ਆਈ ਮੇਰੇ ਜੀ ਦੇ ਜਿਹੜਾ ਨੇ ਡੋਲੇ ਜਾ ਲਾ ਦੇ ਖਾ ਜਾ ਨਾ ਜਾ ਅਸੀਂ ਮੈਂ ਆ ਧੀ ਗਾ ਨਾ ਖੋਨੇ ਮੇਰੇ ਅਸੀਂ ਮੈਂ ਦੇ ਦਾ ਗਾ ਜੀ ਸੀ ਮੈਨੂੰ ਨਹੀਂ ਵਾਸਾ ਨਹੀਂ ਮੇਰੇ ਇਮ ਬੀ ਮਰੇ ਜੀ ਆਈ ਇਮ ਦਾ ਗਾ ਹੋ ਜੋ ਮੈਂ ਨਾ ਤੇ ਮੋਮ ਮਾਰੇ ਕੋ ਬਾਜ਼ਾ ਨਾ ਨਾ ਮੋਮ ਮਾਰੇ ਨੂ ਜਾ ਨਾ ਰੋ ਜੀ ਸੁਣਿਆ ਲਾ ਨੀ ਸੋ ਮੈਂ ਨਾ ਬਾ ਗਾ ਰੋ ਬਾ ਰੋ ਮਤ ਹਾ ਬਾ ਨੂ ਗੋ ਜਾ ਅਸੇ ਮੈਂ ਨੇ ਆਈ ਆ ਖੋਨੇ ਜਾ ਨਹੀਂ ਨਹੀਂ ਵਾਸਾ ਨਹੀਂ ਮੇਰੇ ਦੀ ਲੋੜੀ ਲੋ ਜਾ ਤੈਨ ਲੈ ਆ ਨੀ ਲੈ ਖੋਨੇ ਜਾ ਲੈ ਜਾਓ ਜੋ ਮਦੀ ਹਾਂ ਮਹੋ ਬਨ ਨੇ ਸਾਬ ਜੁਆ ਕੋ ਨਾ ਸੋ ਅਜੇ ਐ ਮੇਰੇ ਜੀ ਲੱਡ ਸੇ ਜੀ ਪਿਆ ਸੇ ਤੇ ਤੈਨ ਲੈ ਆ ਬਾ ਲੋ ਸੋ ਤਾ ਤੂ ਆ ਮਾ ਕੋ ਬੇ ਰਾ ਐ ਮੇ ਸਦਾ ਦੁਖ ਆਉਂ ਐ ਤੂ ਅਬੇ ਕੋ ਫਸਲ ਲੋ ਹਲੋ ਜੀ ਨਾ ਲੈ ਜਾਈ ਬਿਰ ਇਮਾ ਜਰਾ ਮਾ ਨਾ ਹੀ ਦੇ ਮਾਰਾ ਜੀ ਤੇ ਜਾ ਅਰੋ ਇਮਾ ਦੇ ਸੀ ਰੇ ਨੰਬਰ ਨੇ ਬੋਵਾ ਨਾ ਮੈ ਜਾ ਮਾ ਦਾ ਇਮਾ ਸੀ ਰੇ ਬੋਵਾ ਨਾ ਮੈ ਜਾ ਮਾ ਦਾ ਇਮਾ ਕਾਉ ਨਾ ਮੈ ਲੋ ਸੀ ਕਾਉ ਜੋ ਖਾਂ ਜਾ ਬੀ ਮਾ ਕਾਉ ਨਾ ਮੈ ਲੋ ਸੀ ਨਾ ਮਾ ਕਾਉ ਜੋ ਖਾਂ ਜਾ ਆ ਤੇ ਅਰੋ ਦਸਾ ਇਮਾ ਦੇ ਮਾ ਲੈ ਬੈ ਅਛੇ ਆ ਪੀ ਅਰਾ နေခါမတော့အိမ်မညခါမတော့အိမ်မမိုးတော့ရမနဲ့လင်းကနေမတဲ့အိမ်မအဲ့လိုရှိတယ်အဲ့ဒါအိမ်မတွေကအိမ်မနဲ့ကိုမှန်းစာရွယ်တာနဲ့ဟောတာနဲ့မညင်ညွတ်တာမမှန်တတ်ဘူးပေါ့နော်မိုးတော့မိုးလင်းကနေလင်းအားကြီးတယ်လင်းအားကြီးတယ်ဆိုတော့ဆီရောင်းနေတာလင်းနေဟုတ်လားလေထွက်တော့မှာအဲ့ဒီအချိန်မတ်တဲ့အိမ်မကတော့မှန်းတယ်မရအိမ်မဟာအနိဋ္ဌအိမ်မကိုမြင်မှတ်လျင်မကောင်းတဲ့အိမ်မကိုမြင်မှတ်လျင်မကောင်းကျိုးရပြီကောင်းတဲ့အိမ်မကိုမြင်မှတ်ကောင်းကျိုးရတတ်ပါလေအဲ့အိမ်မထဲအတိုင်းဖြစ်တာမဟုတ်ဘူးအဲ့ဖြစ်တတ်တယ်ပြောတာဒေဇာဓမင်းတကမအဲ့ဒါခဏပြောလို့ဘောစေရခံစားမှုတဲ့အာယုံလိုဟာမျိုးအဲ့ဒါမြင်မှတ်နေပေးရမှာနော်ဟာသူကသူအကြောင်းကျိုးဆက်ဆက်မှုမရှိဘူးသူကမှတ်နေတာပဲလားဘုရားလောင်းကစဉ်းစားတယ်ဒီအိမ်မကြီးငါးပါးကိုမှတ်တာကိုအိမ်မကလည်းဘုရားလောင်းကမာတဲ့ကလေးတရားတော်ကိုအစွန်လာစဆလဲနေညသင်္ကောင်းညာ
အချင်းလုံးမြောက်မိုးတော်မနက်လင်းကနေ15ရက်နေ့မနက်ခင်းရောက်တော့မသိလားနေမထွက်သေးဘူးနေမထွက်သေးဘူးဆိုရင်နေထွက်ခံနေအဲ့လိုရှင်ပြောတာလည်းမဟုတ်ဘူးနော်အာယုံတက်ပြီးကသာပြောတာသိလားအာယုံတက်ပြီးကသာလင်းထိုင်နေလို့ဆိုအာယုံမတက်ခင်လေးအာယုံတက်ပြီးရင်15ရက်နေ့ရောက်သွားပြီဆိုတော့ကိုရာစာပြီးကျန်နေလို့ရအာယုံမတက်ခင်လေးသိလားခုဆိုရင်ဒါ၄နာရီခွဲလောက်ပဲနော်၄နာရီခွဲကျနာခွဲမရှိသေးတော့ရှင်ကွာဒါတော့ဘယ်နာဆိုတော့အိုင်ပါပဲလေးလိုက်ခွဲနူလာလိုက်အော်မိုးတော့အခါနေလင်းကနေအချေအိမ်မက်မြင်မယ်အဲဒီအိမ်မက်ကပုဗ္ဗနာမဲ့အိမ်မက်အိမ်မက်ကြီးကမှမြင်မက်ကဖျားလုံးကထပြီဒီအိမ်မက်တွေကအကြောင်းအကျိုးဘယ်လိုရှိတယ်မသိဘူးတကယ်လို့များမမေရောခမေရောလေးဒီနေ့ရှိမေရောခမေရောလေးမြေကဘယ်လိုနေပြီးတော့မှနေကြမယ်အခုတော့ဒီမှာဘယ်သူပဲရှိဘယ်သူရှိဘယ်သူမရှိဘယ်ဟာတော့လဲဗျာအနာဖေးအောင်ကသူ့အကျိုးစဉ်းစားပါရမောသင်းမနာကောင်းပြပြီးတော့ဟာတာအရှင်းနောက်သမုဒ္ဒရာတချေလက်တင်ထားတောင်သမုဒ္ဒရာကိုရှင်းရနှစ်ပတ်ထားအိတ်တယ်အဲပရမိုင်မဒုစဉ်းစားဒီအိမ်မက်ဟာတပည့်ညူတာရှင်ရတော့ရဖို့ရလူသုံးပါးနဲ့ဖျားဆင်းဆင်းဖြစ်ဖို့ရမှတ်တာနော်ခန္ဓာကိုယ်ကြီးတစ်ခုလုံးလောကဓာတ်ကြီးတစ်ခုလုံးလွှမ်းမိုးအုပ်ချုပ်ပြီးတော့နေနိုင်တာလောကကြီးတစ်ခုလုံးတပည့်ညူတာရှင်ရတော့နဲ့အားလားသိမြင်ရလိမ့်မယ်ဖျားဖြစ်ကိုရောက်လိမ့်မယ်ဆိုတော့လောကမှာအကြီးဆုံးအမြတ်ဆုံးပုဂ္ဂိုလ်အခါတော်ကြီးကြီးမို့လားအမြတ်ဆုံးပုဂ္ဂိုလ်ဖြစ်လိမ့်မယ်ဖျားဖြစ်လိမ့်မယ်လို့သူမှတ်တယ်လို့ပြောပြီးနမိတ်ဖတ်မြတ်ကတခါတည်းတထွားတထောင်းတလန်းတရာတကားကိုတယူဇနာတယူဇနာဝဒီဇနာဘာဒီဇနာဆိုင်တယ်ဇရာပြီးမိုးကောင်းငင်ကိုထိုက်ခတ်ပြီးတော့တည်နေတယ်အရှိကြီးထွက်လာတယ်ခင်ဗျာမေဇီမာပရိပဒါပြုဆိုအထင်ကြီးကမတ်တရားကိုနတ်လူတို့ကိုဟောနိုင်ဖို့ရာမြင်မှတ်တယ်မြတ်ပင်ကြီးအရှိကြီးလူတွေနဲ့အကုန်လုံးဒီမြတ်ပင်ကြီးကိုမြင်နေရတယ်မြတ်စွာဘုရားတရားတော်တွေလူနဲ့ပြန်မှာတရားဝတယ်ဟုတ်လားမြင်ရအောင်ဟောနိုင်ပြနိုင်တယ်အနေထားကိုရောက်လိုက်မယ်လို့နမိတ်ဖတ်ပိုလုံးဖြူခေါင်းနှက်နေတဲ့ပိုးလောက်လေးတွေသူတို့ရောင်တက်လာတယ်ခင်ဗျာလောကမှာဝက်ဖြူစင်ကြယ်ဝက်လူသူတော်ကောင်းတွေမြတ်စွာဘုရားတခြင်းကပြီးတော့မဟာတရဏဂုံခံယူပြီးတော့အဲဗုဒ္ဓဘာသာဖြစ်လိမ့်မယ်တော့အမတ်မတ်နော်တရားရဲ့အယူဆကိုလိုက်တာဗုဒ္ဓဘာသာပဲဟုတ်လားမဟာတရဇကာအယူဆဟောပြတဲ့တရားတွေဟုတ်လားဒီမှာခင်ဗျားတို့နားမလည်ရှိမယ်နော်အဲ့ဒါစရအဲ့ကိုရိုတော့စိတ်ထဲမှာတမျိုးတော့ဖြစ်နေမှာဘာလို့လဲဆိုတော့ဒီမှာအဝဲအစကသူကနော်အဖြူရောင်ဝတ်တဲ့ယောဂီပုဂ္ဂိုလ်တွေလို့စာမလာနေဒီနိုင်ငံမှာမရှိဘူးဟိုမှာဒီဟိုတော့ဘာလို့လဲအဲ့လိုရှိတယ်သူကအဖြူရောင်တွေဝတ်တယ်ဖြစ်စမ်းတယ်ဒါကြောင့်မင်းမရဖြူရောင်ဟုတ်ကဲ့အဖြူဝဲအဖြူအောင်တဲ့အခြေအကြီးတွေဝတ်တယ်အဲ့ဒီအရင်ကဟောပြတယ်လူတွေနေဖြူတွေဘယ်လိုလူတွေမောင်းအဲ့ဘုရားဘာသာအဲ့ဘုရားသားကြောင့်တဲ့အဖြူအောင်ပိစာကြီးတွေဖြစ်ကြအဲ့ဒါဝန်တင်ကမလဲငါမဟုတ်ဘူးဟုတ်တယ်ငါတင်ကလို့မလားဟုတ်တယ်တော့တယ်တူရောမတူဘူးအားတကောလုံးဖြူနေတဲ့ဥစ္စာတဆင်းတဲ့ဥစ္စာဆိုတော့ဝတ်တယ်အဲ့ဒါအိန္ဒိယနိုင်ငံရင်ကျင်းမှုဒွေးနိုင်ငံနိုင်ငံရင်ကျင်းမှုအဲ့လိုရှိတယ်အရာဟိုဘုရားစင်ကြပြတဲ့သူတော်ကောင်းလို့အဲ့ဒါယူဆသူတော်ကောင်းဘုကဝတ်ညာမာရဝတ်တာကဘုသူတော်ပဲရှိတယ်အဲ့ဒါဆိုဘုသူတော်တော့ခေါ်တာတကယ်တော့မဟုတ်ပါဘူးလူတော်ဘုလို့ရပါတယ်အဲ့ဒါလေဟဲ့အเจ้าကလာမှာအကြောင်းမျိုးစုံဝတ်လာတယ်ဆိုတာကြွားရရောက်တယ်တော့အမိုးရတခြားနိုင်ငံတွေမှာမြန်ပြည်နိုင်ငံမှာသွားကြည့်လားရှူအောင်လည်းဝတ်ကြတာလူကြီးရောလူငယ်ရောအပြူရောအဝေးရောအကုန်လုံးမရှိဘူးအဘလာမရှိရမှာတော့ဝဲတာအာအဲ့လားမဝဲပါဘူးဟာခုခေတ်ကြီးနည်းလားပိစားလေဘာဖို့တန်းလာလဲမင်းတို့အဲ့ရဟိုအခန်းအခန်းအယောင်သွေးဆုံးအဆုံဆုံးနဲ့ချုပ်ထားတဲ့ဥစ္စာအတုံနဲ့လိုက်တယ်အောက်တွေအဝေးတွေသာဈေးကြီးတာဒါကဘာခက်တာလဲသူတို့ဟာမှာပြောင်းဟာကိုယ်တခြားကြည့်ဘူးဒါမယ်လုံကြီးရလေရိုးဒီတိုင်းပါလားဖြူအောင်ယူတယ်ပစုလိုက်တယ်အင်းကြီးရလေဒီတိုင်းယူယူတပတ်ကြတော့လာရင်ဘာမှမပေါ်ဘူးအဲ့ဖြူအောင်ကြီးအင်းကြီးအဲ့လိုအင်းအဲတပတ်ကြီးရလည်းတော့အရှိကြီးပဲ
ဘာမှပါအဲ့ဖြူစာကြီးနေတယ်ပဲကြီးဟုတ်တယ်ငါလိုပန်းထိုးတဲ့ဘက်တွေဇာတဲ့ဘက်တွေဘာတွေမှမဟုတ်ဘူးဟုတ်တယ်အဲ့ကောင်အဲ့ဒီလိုလာပြုတ်လာဟိုကဖြူကငါတင်းကလည်းလာမို့အင်းဘာလို့တပတ်လာအဘောဘောလေအတွင်းအင်းကြီးပါလေလာမလို့တို့ယောက်ျားကြီးတို့မပေါ့တို့လေအဘောအဲ့တပတ်နဲ့ပဲခြုံလိုက်အမားလည်းအင်းပါ။ဟမ်။ဘာကကြည့်ရမလဲ။ဟမ်။အကြည့်ပဲ။သင်္ကန်းလောက်ရှိတာ။အဲသင်္ကန်းလိုတာမဟုတ်ဘူး။ तू ကအရှင်းနဲ့တူတယ်သူပုံစံ။ကိုကတူရကြာနေတာကြည့်ရမယ်ရှိတယ်။အာ။ဟိုင်း။တပတ်နဲ့ပဲ။အပိန်းစီလား။ဟမ်။ဘယ်လဲ။အလဲရှိတာပါပဲပိန်းစီရမှာတော့။လူလူပိန်းနေဝါတယ်မပြောဝက်စားပါဆိုမပြကြတာပဲဘယ်လဲပိန်းနေဝါတယ်ရှင်း။ပိန်းစီ။ဟိုလူကမျိုးပိန်းနေတယ်ထားပါတာဒီမှာအဖြူရောင်ဝတ်ထားတဲ့ဘုပြစင်ကြအဝတ်နားဆောက်တော့လူတွေတို့ဒီမှာလာအဲ့ဒါဒိုးနိုင်ငံကြီးရေးမှုလို့ကြောဒီစာနာမည်ချောနေတယ်လို့ဖြစ်ဘယ်နိုင်ငံမှာလဝတ်တာထုံးတယ်မရှိဘူးဘယ်နိုင်ငံဝတ်တာယောဂီဆိုလို့ဆိုရင်ဘယ်လိုဝတ်လဲအညိုရောင်အညိုရောင်လေးဝတ်တာမလားအဲ့ညိုပေါ့ရှိအဲ့လိုဝတ်တာလို့ဆိုရင်ဟာအညိုရောင်လေးဝတ်တာလို့ဆိုရင်ရှိုးကြီးဝါဆောက်ဝတ်တာစာဘုသူတော်ပဲစီကဘုံကြောင့်မဟုတ်ဘူးဒါကြတာအဲ့ဒါနိုင်ငံများမှာဒီလိုတိရိလင်္ကာတော့ပါဆိုအဲ့ဒါကြောဝတ်တာရှိပါ့မလားဟုတ်လားအဲ့လိုဝတ်တာအဲ့ဒါဝတ်တာဘုံကြောင့်မဟုတ်ဘူးစာရုံမဝရဘူးစလာမရှိဘူးစာနုတို့နိုင်ငံကဘယ်လိုဖြစ်လဲ။ဖုန်းကြောင်းလာမှာဟာအကြောင်းလေးကိုစုံးနေရွှေတလဲငွေတွဲလဲနဲ့အကြောင်းလေးကလည်းဖုန်းကြောင်းလာမှာပွဲထမလာဆိုတာမင်းသမီးလောက်အမေကအိမ်မနေအလောက်ရှိမှာဟုတ်မှာဟုတ်လားအပြင်ပွဲလာတော့ရင်မသိဘူးဖုန်းကြောင်းလာမှာမင်းသမီးလောက်ဖုန်းကြောင်းလာတဲ့ရိုးရိုးရင်းရင်းလေးပဲဝဲတန်းတန်းတန့်နေပြီးသားပဲနော်အစားလည်းကြခါလောက်ပေါ့ဆယ်သားပြည့်စုံပြီးလာရတာမဟုတ်ဘူးဖုန်းကြောင်းဆိုတာတနာတာကအစစ်ကင်းပြအောင်လုပ်တဲ့နေရာမနာတာကအစစ်ထူပြအောင်လုပ်တဲ့နေရာမဟုတ်ဘူးဒါသူများပြချင်လို့ဆိုတဲ့ပုံစံမျိုးနဲ့ပြချင်မေးရလှချင်လို့ဝတ်တာလားပြချင်လို့ဝတ်တာလားမေးရသူများပြချင်လို့အဲ့ဒါဝတ်မလားဟာမဆိုပြချင်လို့မလားဟာလေစကားပြရင်ကိုနားလေးအမဲခေါင်းလေးကြီးနားလေးလှုပ်ယူတာဘာဖြစ်လို့သူမှဆွဲထားပါလေကိုလှုပ်နေတာမြင်အောင်လို့ဟုတ်လားခေါင်းလေးရန်ရန်ကရန်ကခါခါကနေပြတာဘာဖြစ်လို့နားမှာတဲလောင်ဆွဲထားတယ်ဘာဖြစ်လူမြင်အောင်လို့မင်းတို့ကြီးပဲတက်ကိုတိထားတာနားရတယ်ဟာနားလေးပြပြပြီးတော့ပြောကောင်းရင်အကြရဲလည်းမင်းတို့အရခမင်းငါတပည့်လို့ဆိုနောက်ဝဆားလေးရှိအောင်လို့အင်းချုပ်ခိုင်းဟောက်အညူရောင်လေးနဲ့အပေါ်အဖြူရောင်လေးနဲ့ရှိအောင်လို့ဟောက်တော့လာရင်ကျောင်းကောင်လာဖြူနေကြောင်ကြောက်ကိုယ်ရခါလာတာမမြင်ဘူးမင်းလေးဝတ်တယ်လို့ရတယ်ခုကောင်နဲ့စာပြနေတယ်အညူရောင်အဖြူရောင်တော့အများကြီးကျောင်းနေမှာဒါနဲ့ចောင်းနေတဲ့ဆွမ်းလာဘူး။ចောင်းសាឡាတဲ့ ਨੇ ចောင်းသားတယ်လို့ဆို။ကိုကခမ ्या တို့အစားထုတ်လိုက်ရင်လောက်လူလေးဆိုလိုက်။ဘုရားတော်လာရောက်ရ။ဟိုအကညိုဘ။ညိုတော့ဝင်တယ်။ညိုလည်းလေဘွားဟွာ။အဖြူ။အင်းကြီးနာနေရော။အဲ့ဒါခမ ्या ဆွမ်းတန်းចောင်းအင်းကြီးရှိတယ်မလား။အဲ့ဒါဝတ်လာပြီးတာတပည့်မပါတဲ့အင်းကြီးတရှိတာ။တရှိတန်းចောင်းကြီးလည်းတပည့်ပါတယ်နော်။ဝယ်လို့ရရင်။ဟောတပည့်ကြီးတည်းရပါ။တပည့်မပါတဲ့အဖြူအင်းကြီးနဲ့အောက်ကအညိုရောင်ပစညိုရောင်ပစချုပ်ခိုင်းလိုက်ဗော။ဟုတ်ဟမ်ဝဲဝဲလို့ရရှိတယ်လားမြင်ဘာလဲဟုတ်လားအဲ့တော့ဘာစီရုပ်ပစ္စည်းကဒီနေ့လည်းအကောင်းဆုံးရုပ်ပစ္စည်းအညွှန်းတော်ဟိုမျိုးပါမို့ဟောကဘာမှမဆောင်လို့ရမဝတ်တယ်ခပါပါဝဲတာဟိုစမ်းချက်တူခပါလို့မျိုးဆိုပါတော့ချိန်လိုက်ဟုတ်ပါအဲ့ခပါမှုပဲနော်ကျေးဇူးတော်ချေထားလိုက်အဲ့ဟောဘာမှမဆောင်လို့ကျောင်းလာကျောင်းလာလို့ရှင်အဲ့ကိုရွာရမလာနဲ့ကြည်ရတာမျက်စိတမျိုးကြီးကကျောင်းလာရင်ဘုန်းကြီးကျောင်းလာရင်ဘုန်းကြီးနဲ့သာသနာပြုသူတော်ကောင်းပုံစံဖြစ်နေမှာပြင်နေရပါဒါမှကြည်ရတယ်မျက်စိပသာတာပြင်မျက်စိအာကိုရွာရနဲ့ယောက်ျားလေးတွေအဲ့လိုကြီးပြင်းစင်မလားမိန်းကလေးတွေကဆိုတာအဲ့ဒါဟုတ်တာစားတယ်ဘုန်းတချို့မိန်းကလေးကဘုန်းကျောင်းလာပါတယ်ဝက်လာလိုက်တာအာဒုက္ခလာကျောင်းအဝင်တော့လောက်လေးဝါနဲ့ပြဖို့ကောင်းအကြလေးတွေကတခါတခါသင်းအောင်ဆိုတာတို့အမလေးဒီဘာလို့မျိုးစင်ကတော့သူကတော့သင်းလေးဘာလို့ဆိုပြီးဟာလဲလူပြိုတန်ပေးတာအဲ့လိုတက်ဘုံကြောင့်လာပြီ။ပြိုတန်ပေးတယ်။ဆွဲတာသင်းလေးဘာလို့ဆိုတာပေါ့ဘာလေးညာလေးသူကချော်လဲရောထိုင်လို့တက်တာ။ဒါလည်းဘုံကြောင့်လာလို့ပါမလို့ဘုံကြောင့်လာလဲဆိုတာအဝတ်တောင်မှထားပြောင်းလာ။အဝတ်စားတောင်။ဝတ်စားပြောင်းလိုက်ပြီဆိုစိတ်သက်ပါပြောင်းလာခဲ့။နော်ငါဘုံကြောင့်သွားတော့မှဟုတ်လား။ငါဘုံကြောင့်သွားတော့မှဆိုတာအပြစ်နဲ့လာခဲ့။နောက်ကူလား။ဟာ။ဒါလား။ဒီရတာဖုန်းကြီးလို့တော့မလို့တော့အဲဝစားတယ်။နော်။ဟုတ်တယ်လား။ဟုတ်တယ်လားပြောလိုက်ဖုန်းကြီးလို့တော့မဖြစ်မဖြစ်တော့မသိဘူး။
อะไรกูจะไล่ยายเนาะวันดาระนี่แหละอันนั้นเราเรียกว่าอะไรวันดาเสียเลยนางราบาดูแบบนี้วันดาเสียก็จะเลยกูเห็นแต่นางราบาอยากว่ามีแต่งาสวยเสียนี่ก็ไม่อยากสวยแต่วัยรุ่นยังไม่แต่งาราบาวัยรุ่นไม่อยากสวยเสียนบอกว่าเดี๋ยวเรื่องอะไรกันมินาพงศ์ยี่คนนี้เป็นอะไรสิโน่คนอะไรสิฮะมินาพงศ์ยี่สิบคนอะไรได้สิฮ่าฮ่าฮ่าอะไรเนาะกูเคยคุยกับวัยรุ่นยังไม่ฮ่าฮ่าคุยกับบ้าบ้ายาบุ๋มเลยกูเคยคุยกับมินาจ้าหนังอาชีพอะไรขนาดนั้นวันนี้เราดีบ้านดีมาหมดเลยโอ้โหอาดามันนี่บูราบินเลยมาโอ้โหดีมาบูราบ้าเลยสิคู่เราไม่ได้บูราแต่ชาบ้าเลยจ้าคุณไม่ได้เข้าหน้าดีใจอะไรเช่นว่าแต่ข้าดีรู้สึกอะไรอยู่ด้วยดีรู้สึกอะไรมาจ้าบ้าใครดีประมาณกันเลยดีรู้สึกอะไรไม่ดีรู้สึกเอ็งเล่นไม่รู้เอ็งเล่นไม่รู้สึกไอ้มาได้บุญประสบยี่ดีเนี่ยประมาณยี่ไอ้มาสิยามาเรียนรู้สึกอะไรฮะคุณน่ารู้ว่าบารุดียาวนี่นะฮะจะรู้ว่าประมาณอะไรไปเลยนี่บ้านไหนกันบ้างดีรู้สึกอะไรจะรู้ประมาณอะไรจะรู้กูนู่นอ่างสันว่าเอ็นี่ยังไงเนี่ยเทปดีไทยเลยจะรู้เอ็นี่ยังได้ดีสิอาดามีเนี่ยมันนิบุระไอ้บ้าโหรมาลามิเดียอยู่วังสียาหรือบารุได้ใครบิดไอ้บ้าดิมาเชื่อชาบิดอยู่มาเรียนนิบุระเนี่ยยามาอยู่เนี่ยมาเสียแล้วอินเดียดาวน์ไฮอินเดียเนี่ยมันป่าไปนะครับคุณรู้หรืออังสันหรือเปล่าจะรู้อินเดียได้ที่บิดไทยอินเดียได้ยังไงอ๋อไม่ใช่อังสันหรอกวันนี้จะอุนุรู้จักบ่แล้วเราไม่รู้สวยเลยครับจะไปช่วยอะไรยังไงกันป่าวอะไรแบบนี้แต่ข้าเนี่ยดาวน์นั้นดาวน์นั้นเสียรู้พี่ยี่โอดมาดาราอะไรไปยาวตัวอะไรยามาชาวตัวอะไรยาวตัวเราเมาดีเลยวันนี้เราอะไรรู้เลยล่ะพงจังสิเลยตั้งอันมิสิจวารันจวารันจวารีจวารันจ้างมาสิตั้งอันจ้างเนี่ยไปถูกคนนี้เราวาดูหามือดูเราลาลาบีเราล่ะแต่สิเราพยายามสิทำดีล่ะจีเดี๋ยวก็เดี๋ยวสาวพับเดียจะนึกเรื่องน่าท้ออะไรแบบนั้นจ้ะสุดามาสูงนะพ่อยิ้มสิบเอ็ดปุ๊บบาดาเดียวได้จำมือเลยสิเดี๋ยวอะไรกูรอได้เนี่ยละกูรอได้จ้าละเดี๋ยวนี้เขาว่าอุ้มพยานอะไรนั่นวันตอนเดือดสิจ้าละมันเปลี่ยนตัวจิ้มลิ้นตัวจิ้มนะบัดดังอามิสิบุตรเฮ้ยอาดัมจีเนี่ยมาจีนส่งเสียรู้อีกแล้วไอ้เสียรู้เสียรู้ที่จีเนี่ยเขาเริ่มมาดังอาเจ้าชาวเซนลาเบซี่อ่ะอันนี้ว่าอีมาไอ้ขี้ก็ปะเข้ากูรู้บาร์ซานแล้วจีนสิแล้วนะดังอาลิงอาเจ้าสิเดี๋ยวจ้าละวันตาเลยท่าตั้งอาเซียเนี่ยนั่นแหละมีความเป็นนิรันดร์ที่ชาวนางานมาทำดิลมีตั้งอาเวเพราะฉะนั้นวันนี้เขาเนี่ยนิรามนิราปราตั้งอาเวตั้งอาเวเซียเลยมาดิลเรื่องอาเวเนี่ยคือปีนี้อะไรกูรอได้ยาสีดำเลยไม่มาบีใช่ไหมอืมเอ้ยเรามีเรามันมีแบบว่าอะไรที่เราคือเราเก็บเยอะไปเลยตามยาอะไรกูรอได้เลิกเช้าเลิกห้าเวบีดาไปสิบีดาบาดาเหตุติงกีดาเราไปชาวนางานมาทำกูจะเป็นรู้ด้านอะไรมั้งเนี่ยแต่ไม่น่าอีเดียวกันพญุเวพญุเวดาตัวไม่มีอุปยามาสิบีดาไม่มาอยู่ไหมสิบีดาแต่ชาวพุทธเดียวมาด้านไหนมาด้านไหนมันสระไปเยี่ยงโง่เนาะอาณาจักรพวกเราเดือดร้อนสระอะไรไม่มาอยู่ได้ใครท้องไรอ่ะไอ้ที่อันนี้ตอนนั้นเราไม่มาอยู่ได้คนจีนเชียวไม่มาเราจะรู้ยากเลยสระแต่ชาวเยาวราชก็งงคุยไม่ได้อ่ะก็จะเราดูว่าเนื้อเว่ยพุทธเยาวราชป่าเนี่ยติงกันได้บูราบ้าสระติงกันได้คู่เวชีเลยเส้นลาติงกันได้คู่เวชีเลยป่ามาไม่ใช่หรอมายังเส้นเลยมาหูเราดูบูราบ้าเนี่ยนะจิมเทียบบาราเนี่ยนะจิมวันนี้ที่ข้าบุมาไม่ใช่หรอเตยรูบารูเลยอึดซะแล้วชาวบ้านมาตกดานรูบารูตรุมาสิวันนี้แล้ววันนี้จะรอล่ะไม่ใช่หรอตะไคร้ตะไคร้กวยปยาแล้วดีไคร้อ่ะดีโลจินโหไคร้อ่ะโหโลจินอึดซะแล้วดิญาติมาจะรอกายน่ะกวยแล้ววันนี้ได้ข่าวกะไม่กวยกายนี้จะอะด้วยวันนี้ได้ข่าวอยู่ซะล่ะไม่ใช่กายอารมณ์ได้ข่าวกะตะเดียวหรอล่ะบาลีว่าบาลีลงมาล่ะได้ข่าวอยู่ดิก็ด่าไปด่ากูมั้ยกวยปยาหมดล่ะไม่ใช่ถ้าบาลีติงกะตะไปตะงาอิมรันซาบกูดีเลยงานนั่งมาสิลูกเชนอะไรไม่รู้พอนี่เรื่องของลูกคนสิเลยลูกเชนบางทีเป็นอะไรไม่รู้สิปามอคาร์ดิซาซาชาร์ดิเซียร์ดิจังเซียร์ดิพอนี่ดิถ้าก็ดูเรื่องมาสิชุบปามอคาร์ดิพอนี่บางทีเป็นอะไรเด็กเราก็จังนี่มาเลยซาบิซาบิซาบิอาคนสิเลยตัวดีนะดีเลยงานจระเลี้ยงมัวระตามาเป็นตัวพอนี่มีลูกเชนก็เลี้ยงไปแต่ตัวอ่ะพี่มีอะไรล่ะจ้าก็เลี้ยงอะไรขึ้นก็เลยเสียอะไรเลยตัวโทรดีมาเสียอะไรก็รู้เสียเสียมาเรื่องนั้นอะไรพี่ผมมาได้อะไรมาหก
Saya ada yang puni. Puni itu lah, kalau dia dah kena. Bahasa ini baju itu lepas mula mula muncul dah betul. Lepas, thay ni lalu, dah lalu lalu. Thay malu lalu dah lalu mana kalau dia jadi, alam sih, dan yang sesuatu macam tu. Pergi di sana ni thay lah, ni saya juga betul. Nampak malah ni ada jin juga, tujuh orang asal yang mana, tuh nama. Jauh, macam mana jauh? Aduh, sih ni agung pun dia macam ni thay ramai macam dia. Kau biar ada mahu, ni dekat bawah aku nak biar. Aku orang yang Malay nak jauh, Malay nak ada kat dalam luar. Oh, kau mahu mohon nak betul, kau mahu mohon nak betul, siapa siapa yang ni? Apa tu? Nampak bahama aja ni lah macam orang aku ada sini saya baru. Dengan aku biar, dengan aku kat, dengan aku usaha ada ni thay jauh baru. Saran saya ni, tolong nolong juga biar, lah. Aku tu lah. Alif itu ramal lah. Oh, nara alif itu baru. Dia ada apa ya buat hari? Kau lepas jangan naga dila pih, kau nak kau berharap mana dila pih? Hari, pih mau dah naro ini hari pih alur aja, memang kengan ni mana ni mana lantas dah nak tengah buat dibilang ayam juga. Saya masih awal buat, ada lezat ngaji alam, mac sini dekhu jang, mana dah nama biu nengai buat sini, kau loyong mana melu dah, tu ni apa sih orang, mana biu lembu jaro, kau aku berkong ni tu, tu ni aku kong lama, lama melu dah buat dia. Jual apa sih lah, kita jual apa? Lewat apa sih? Bukan makanan kita. Lewat apa sih lah? Sebab dua orang ni, bapa lepas lama mahu dua, bapa lepas dah abisnya. Kau dah bapa sih. Tiada yang mana dah lepas dah. Kau dah ni cukup jadi. Abisnya mungkin kita dah bani jadi. Ada mana? Awak aku, siang ni lu makan lalu, ni ada ngan ada dunia dah. Aduh kan, dah berisik sahaja. Makanan. Lewat apa bapa lama jadi. Alam juga tak boleh. Cukup jadi lewat ini dah bukan minyak macam. Amnya ada ni dah, kau dia ada cumi dah, cumi dah ni tu, bahan macam ni ya. Hei, ni luar lah. Eh, ramai tu sih. Sih tu dah lalu nengah, dah ini sudah, dah ini sudah, tapi masih dah lalu ni lah. Kau aku, bahan ni dah, dah ni sih ni luar ni nanti. Jadi macam tu, belum aku masih nengah. Yang aku cepat pun lelak. Macam tu, yang kami ni macam korang dia, yang cuma yang kami tu. Pada tiga jam bila, yang mampu nak beli yang kami. Pada tiga jam lalu, kamu asal pun yang aku cepat. Hello. Ada lalu lepas, terus jadi aduan ni ada hub dia terus. Tiri nama jadi. Lalu ni sejauh ni awak sah suri juga lah. Mana sosok lalu sih? Dua orang bahasa mana pujang terima. Ada orang bahasa mana sosok lalu sih? Balik lah. Ada jauh muda lagi, jadi pujang je lah. Pujang je lah. Eh, boleh jauh macam ni lah. Payah kalau, payah kalau, payah kalau lah. Tanya makaron, pujang makaron. Pujang makaron macam tanya. Eh, boleh jauh. Payah pun. Pelajar jangan jangan macam ni, boleh nyamuk macam ni, pelajar juga macam ni. Kalau pelajar tu apa pun saja. Kau yang dia. Dia macam ni, pun saja lah, kau yang nyamuk ni. Dede. Kalau awal awal ni orang macam ni, pelajar ni sih, semua sih ni lelaki dah, ni tu sejauh ni. Oh, lelaki ni. Ah, lelaki ni lelaki dah, boleh nyamuk ni lah. Ya kata, ah ini yang malu dah tunggu. Ayah malu dah jumpa yang sini, abang jangan pun jumpa awak, no. Ada, di sahden, sahden lalu di sahden mana hulu bang dia, apa hulu bang, pada ibu bila selang dapat, mana, nafas, deh, kerja di balik deh, deh bila, deh bila, ada, jauh muda kena sahden sama pun jauh mah, bila, tu nang yang mana, macam, ni nengah, macam ni nengah, apa, berapa, lalu berapa dah. Anu ada jumpai dia kah, pun jumpa lah, di masa kudengar, di masa kudengar dia dengan asal, jangan ngara aduh dia, jangan jumpa di masa kudengar alam hubung, dengan dia apa tu, ni ada jalan demi siro, ada demi siro, lalu di masa kudengar elo tu, dekat elo pun ada, jumpa ni jumpa dekat elo ni ni, kula elo sens, segula, siapa nama dia, ah, siapa? Ah, jom dah, jom dua, jom dia, jom dah. Pihak rob, ni ni dia, pihak rob ini terkubur di nara, tapi hari dia bodoh, ya. Semua hari dia, balik dia, balik dia. Wah. Dalur dia lewat di mana? Jom yang mana? Nampi jalan cuci, nyuci ni jauh lebar tu, asalnya jangan dia bapil ni. Pihak orang yang ciri orang macam labir, jangan demi udah, cuci demi udah pasti dua orang, lima orang. Tahu tu senjata mil, pelanggan senjata.
Men bona de jo sinye da. Bayin myo min na min ni min na re shin ba yin ni. Bona myo de the re bona re. Na bi ya ro. Hala. Do ba yi ya da ro si ro lo pogo re. Na bi ya ro shi ba phi de ja. Asu mo the yi de shi na. Ala me da sinye ra pogo re sinye da re yo. Ka da na won yaw la da kha ma min ga de the min ga bona min ga.都生下子快家母，那是了。啊，养啊，对呀，等你嘞，十多的，对吧？不对嘞，好啦，那没搞，好啦，我等你嘞，十多了嘛。嗯，那么俺没生老女嘛，生下没生六两年没媳妇，他家这个叫他，伢子都比谁了喇叭的呀？俺比谁了喇叭的，家不没了，他家老嘛，俺比谁喇叭嘛？你家对大母，但那老爸没媳妇，是了，那没搞。Ara punya orang tu guru itu ada nama ikan, nama ipar itu ara. Di nama itu ada, ngah di kene ber. Punya apa lagi mai? Punya apa sih? Oh, jenama tu ber. Kalau orang guru nama ipar itu, ini sudah benar. Kacang labu ni ya. Kalau nama ini ngah bagus, nama biru. Guru nama nama ikan, nama ipar, nama ipar biru ni ngah macam punya apa lagi mai? Kacang labu ni mana bay? Kuala tu ni nari balik dia ber. Tu zara tu hidup ni dah ni dah buzo pada ya jadi banyak men, zara balik banyak men.Zaban yang mudah itu dah umah, dah zaban yang mudah mudah. Dah apa macam, dah ni dah ni kan ni masih ni. Ada betul, zaban yang mudah dah boleh ni boleh. Sejauh ni, sejauh ni ada yang mudah juga lah. Ada yang mudah ni mana dah, biar long ah. Tan, sangat je mudah tu. Sangat macam aku sah mudah. Ada mudah tu, tapi di mana ni kau tu, di mana ni kita tu cuci ya, tapi tu zat dah, terasa juga berani. Ada di mana ni kau tu.ku ada dua dina ni kau mahu mesir, panen di bim, alam juga ya. Tetapi orang ini mana? Ini tu ada terima tu abjad bawa, jual jual sahaja. Sudah orang itu kasih. Tu ha, mungkin ada dua tiga dia orang ini nak jaga mesir tu. Pertama tu mulai kerja, daya apa, daya jadi, siapa tu? Ada siapa mesir? Si orang orang nama orang terlakar, buzo bawa mesir, terasa orang. Nampak macam tu sudah orang ada sudah biji berapa, dah kau jaga. Aduh dah, sudah dah, sudah boh, dah terus saya cintu dah, tu dah jadi dah terus dah, okey. Ada ni dah ni lah tu ayah buzora, ayah siapa, ayah kosong dah ni, ama ayah ni masa buzora lah mungkin, okey, tu ayah buzora ni jah, ni bawa nasi lauk sih, tu dah ada nasi lauk sih aja, ni bawa nasi jual lauk sih tu buzora buzora, dia lauk tu, tu macam apa kena dia tu buzora ni jom. Jenis ni betul, buzo amal. Tu zara dekat awak, tengok rasa dia cawan ni, pasang labi ni jauh dekat mana, alat buzo buja. Nampak mana buzo buja, dek siusa apa ni, nampak nuzan nama datang, nuzuru macam. Ah, ay nuzan nama datang apa cawan dek, nuzi ko. Datang nuzan nama, ngaya ko, tajui, ay ngaya terdau sao, terdau kau ni yang aja terdau sao, terdau kau ni aja terdau kau belajar.第二那三阿公，第二那三阿公，这要多少块？第二那三阿公，啊，可能，超可能，超十二个，超十二个，我觉得。第二那三阿嘞，这要回来阿怎么啦？嗯。阿子，那三阿个，那谁呀？这是这是，啊，超市，超市在哪搞呢？超市那搞那么多啊？嗯。你把超市里搞那不要了，超市里搞那，哎，超市里搞啊你，他在弄一个的哈，不像你在那么弄在那搞，弄在那搞嘛，他在弄一个，弄在，但是你在那嘛，这是超搞，这是超搞，他在弄一个，啊啦。十个，哎，暖嘛，十个家人都是干嘛？啊啦，不老嘞，吃的，都是那个，俺暖都是吃不下了，俺暖都是吃不。哎，暖啊，像我们暖都现在看嘛，他肯定出家嘞，他那里了，他那里的在那么说。暖包啥的，暖就暖都你也那么说是的呢，哪里的哦，我的妈！呀，哎，那不然我不要的，那么一下都个来哦，那带回家的，那吃，他们家都那么苦，路里也冷着了嘛。
မဟုတ်ဘူးသူကငကလေးငကလေးသူသားသမီးတိုက်ရှင်တယ်နော်မကြီးလှုပ်ချတယ်လှုပ်လဲချလိုက်ရအကြရမှာအတင်းဆွဲထုတ်တာတင်းဆွဲထုတ်ပြီးတိုင်မှာကြိုးကက်လှုပ်စားလိုက်တယ်လှုပ်စားနော်အဲ့တူတူတယ်မလားနမကြီးရမန်းတော့သူကလေးတော့ချတာတူတယ်လှုပ်စားလို့တူတယ်ရဲ့ဟမ်ရဲ့လုံးမရဘူးချပြီပြီလေအဲ့ငကလေးတွေအရနိုးလေးဖလက်ဖလက်ဖလက်ပဇိုင်းနဲ့တငုံငုံလောက်ဆွဲလိုက်တာလေတူတယ်အတင်းဆွဲထုတ်ပြီးတော့တိုင်ကချိုးချီတာကဲလေတူတယ်ကလေးအကြီးဆိုလေးလုံးလို့ဆိုပြီးတိုင်းချီတယ်ခါကြောင်ညက်တယ်အဲ့ကြောင်ကောင်းကြောင်းတော့ဘူးအဲ့ဒါကမသိပါဘူးဒီကနေ့ထူးကြတယ်ခါတဲ့အဲ့လိုလုပ်မှနှုတ်ကကြတာဒီနေ့တော့နှုတ်ကချတာနမကြီးတွေနှုတ်ပြောပြီးချတာလေနှုတ်ကြီးတွေတင့်ကငါကလေးတွေကလည်းဘယ်သူမှအမိခင်နောက်နောက်မှကြီးရဲ့နှုတ်တိုင်းငင်ကိုမကတ်ရောက်ကြဘယ်သူမှနှုတ်လာမဆုကြအဲ့ဒါနှုတ်ညစ်မယ်ကဲငါကလေးတွေလာလာကြီးမဆုဘူးနော်နင်းညပါတော့နှုတ်ခမ်းနှက်ခွက်တယ်ကိုနှုတ်တိုင်းပေါ့အောက်ကိုချလိုက်တာနဲ့ပြန်နေနှုတ်တွေကလည်းရှော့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 ဆန်းထွက်ကြတာလားမြင့်စရာမလိုဘူးလေနှုတ်ထွက်ကြတာလားခွက်တာလေနားတော့ဘာလျှောက်တွေ့ရတော့အဲဓမ္မတာအပြင်နှုတ်ရည်လည်းတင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 ်းစီးပြီးတော့ခါတယ်ရေပိုက်ထဲကလည်းရေးတယ်ဗဇန်ခါရေပတ်တယ်ရေပိုက်ကောင်းလို့ပဲရှော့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 တော့ဟာထွက်လာအဲ့လိုအမွေတရေကိုမြင်ရတဲ့အခါဩထူးစားလိုက်တာနော်အဲ့တော့နောက်ကတော့ချက်ဖို့ရသူကြံစီပဲကြံစီတဲ့အမှာတက်ကြီးစွာသောအမြုပ်ကြီးတွေအမြုပ်ကြီးတွေအကြီးကြီးတွေထားခါရအဲ့လိုမလားအမြုပ်ကြီးတွေကြီးထားလက်ရရဲ့လဲပြီးတော့နေနော်အမြုပ်တွေလက်ရရဲ့လဲတဲ့လဲပြီးအဲ့လောက်ကြီးအမြုပ်ကြီးကြီးထားမယ်တပေါက်မှာအပြင်ကိုမကြအိုးကနေဖိတ်ဆင်ပြီးတော့မကြအမြုပ်ထားရမှာဆန်ကြရမှာနော်ဆန်မကြမီးရလဲပဲတဲ့ဖိုးခုံတော့မီးဖို့ခုံထက်မကြုံမျိုးနဲ့ကြောဦးနှောက်ရောက်ကမှာစင်မိကိုမိကိုသနာအရာအဆက်ဘယ်နှပါတော့ဆိုရင်ဘယ်နှပါတော့မဆက်မနေ့ကထိုးလာကဘယ်နှမင်းကြီး၄ပါးကလာပြီမိဘုံလာကိုစောင့်ရှောက်ပြီးတော့နေမိလာထိုးနေမိကိုစောင့်ရှောက်တယ်ကျွန်မရဲ့မိထိုးမဟာပြမမင်းကြီးကနှုတ်ကနာကိုထိမှုပေးတယ်ဗဇာမင်းကထင်းစားမိသားတွေကိုညီအောင်မင်းကြီးဗဇာမင်းပါလို့ဗဇာမင်းမိထိုးနေတယ်မိကိုကြောင့်ပါလားလှုပ်လှုပ်နေနော်တို့ဖရားနဲ့တရားတော်အလုပ်ကြည့်ပြပါခဏဒီမှာမင်းကြီးကနှုတ်ကနာကိုဘာလုပ်ရလဲဒီမို့အဲဒီမို့အဲတရားဟောတော့တင်းလို့ရတော့အဲငုတ်တို့လေးငုတ်တို့လေးအဲလာရှောက်ပြီးတော့တွေးကြအလုံးထိုးထိုးကွာမြို့ရထင်းအောင်ပြီးကြပါခဏမင်းညှိမီးထိုးနေတယ်တရားမင်းကြီးနတ်တွေလည်းပဲကျုံးငန်းတော်ဆောင်လေးကျုံးတဲ့နတ်များလူများသုံးဆောင်နတ်ဩဇာတွေကမင်းမြင့်နတ်တကုန်းနဲ့အဲ့ဒါယူယူပြီးတော့ဘာလုပ်ကြလဲအဲ့ဒီ ore ကိုနှုတ်ကနာ ore လာပြီးတော့နတ်ဩဇာတွေဒါထည့်စား။ဘာလို့မကောင်းလဲ။နင်းစားရင်မကောင်းဘူး။ဒီတော့။တရားအလောင်းဆုံးမလို့။သူ့သာသာတဲ့ထက်ကတော့တနေတဲ့မှာသူနှုတ်ကနာကိုကြိုချက်ရထားတာပေါ်ပြရအံ့ဖွယ်တဲ့တဲ့ကောင်။ဘာတယ်မြင်ရလဲ။နွားနှုတ်စညက်ကလေးကမြင်ရတာဟုတ်လား။အဲ့ဒါမြို့ ore မတက်တာရဲ့မိထိုးစရာမလိုတာရဲ့မထိုးစရာမလိုဘူးမြေရလက်တော့သူ။တောက်။နတ်တွေမမြောက်ဘူး။မမြောက်လို့မြင်တာ။ဒါပေမဲ့မြေရတက်သူ။တောင်းနေမိထိုးကတရားမမိလာထုံတော့ပြတ်ပဲမြင်တာ။ဒီကတော့အဲ့နဲ့တိုင်းခလုတ်တက်တယ်။哦哦ยามากระดําได้แล้วครับไม่ได้อืมเนี่ยอยู่ซะยามากระดําได้ยามอ่ะนูนาโชจ่ายตอนน่ะพอจ่ายอ่ะบะเนี่ยอั้นป่วยเตยได้ด้วยอ่ะคําตุจုံมาเดียวอินทร์จုံมาอย่างครับอมิปุ่นน่ะยะเนงาน้องซ้อนนําเนงาโอ้อตอเสร็จจริงๆบ่ยาน้าอีเนี่ย20จอกาละอะด้วยอีตัวตัวสิตัวอั้นป่วยเตยตะค้ามาไม่มีနာမည်နဲ့ညမင်းကိုညောင်မင်းကိုသွားပြီးရက်စိလေးပါလေအမိုက်လေးပါလေကြုံမနှံ့ရှင်းရလောက်ပါစီအေးဆိုပြီးတော့ခိုင်းဒီမှာစကလုံးပြောသုံးလုံးနဲ့ကိုတရိထားတော့စကားပြောတာကသူ့ကြုံမသူ့ရဲ့ကြုံသူ့ရဲ့ကြုံတော့ဒါပေမဲ့ခေါ်တော့ဘယ်လိုခေါ်လဲအမိလို့ခေါ်တာနော်အမိသရာအမေလို့ခေါ်တာမဟုတ်လားသူ့ရဲ့ကြီးဝင်ရတယ်နားလည်လားအမေကြီးမာတယ်ဟွဟိုကတထေကတော်ကြီးဆိုတော့ယာတို့စီစဉ်အပြင်ကြီးမာတယ်ဒါပေမဲ့လို့ဟိုကအတကြီးဝင်ရတယ်သိလားခေါ်တာပြောတယ်အမတန်ရှင်ကြီးတော်ပြောသိလားအမလို့တချို့ရှိတယ်ချမ်းသာလို့ဆိုသူများကိုနှိမ့်ချပြီးတော့ခေါ်တာမလို့ညီကနင်ကမင်းကငါကလည်းပြောတယ်မှရိုင်းကြတာပဲနော်ဒါဆိုတော့တချို့ဆဲဆိုပြီးတော့ပြောတယ်ဟုတ်လားအပြောခံတယ်ပြီးတော့ကိုအထက်ကလိုပါပြောတာမလို့ပါတကယ်တော့မကြိုက်ဘူးမလားတကယ်တော့ရိုင်းဆိုင်တာပဲနော်အစင်တတ်မရှိရတကယ်အထက်တန်းကြပြီးရင်းကျတဲ့ပုဂ္ဂိုလ်ကစကားကိုဘယ်လိုပြောလဲရှင်ရင်ကျကျပြောတယ်ဟုတ်လားအကိုတိုင်းအကိုခေါ်တယ်အမေတိုင်းအမေပဲခေါ်တယ်နော်ကိုအောင်ဆင်းရတာလေချမ်းသာတာလေပါနာမှာကိုရာတော့ငယ်တာကြီးတာလေထမ်းမထမ်းဒါအလုပ်လုပ်တော့မှသူ့ညံလို့ပြလို့တာလေအဲ့ဒါမိပုံတာကတော့ယနေ့ငါညောင်သောနာမည်ကိုအလွန်ငါ့ကိုစိတ်ကြည်လင်နေလို့ရတယ်တော့ပါစေ
ပုံနာကြုံမရကောင်းပါပြီအရှင်မသွားလိုက်ကြိုးသေးတယ်ဒီလားကောင်းပါပြီအေးလို့မပြောဘူးလို့ပြောကောင်းပါပြီအရှင်မသဝင်ခါပြီးတော့နှစ်မြန်စွာမြောင်မင်းလေးကိုအားရတယ်မြောင်မင်းရောက်တဲ့ခါမှာရှင်မျက်နှာလောကရကိုထိုင်ကြည့်တာဖရာလောင်းကအဲ့ဒီမှာဖရာလောင်းကဇံဝင်စားနဲ့ဖရာလောင်းခန္ဓာကိုကနေပြီးအယောင်လင်းနေထွန်းအဲ့ထွန်းနေတဲ့အယောင်လင်းကြောင့်မလို့မြောင်မင်းကြီးတစ်ခုလုံးဟာဘယ်လိုဖြစ်လဲရွှေချထားတယ်လို့ဖြစ်တယ်နော်မြောင်မင်းရဲ့အစိမ့်ဆိုနေတဲ့မြောင်မင်းရဲ့အယောင်လေးပြောက်ပြီးရွှေရောင်စင်ဝါဝင်တောက်ပြောင်းသောမင်းကအကြောင်းလင်းနေကြမို့ဝါဝင်နေပါလေဆင်မနေရထွက်နေတဲ့ခါကျတော့ဝါပြီးတော့လက်နေတာတခါလဲအဲ့လိုဖြစ်နေမျက်လုံးနေစအင်းအဲ့ဒါနဲ့ဒီနေ့ညောင်သောနာမည်ညောင်မင်းမဆင်းသက်ပြီးတော့ကိုယ်တိုင်းသားလည်းဗလိနတ်စာကိုခိုင်းမလို့ထိုင်နေတာတူတယ်အဲဒါဘယ်လိုထင်သောညောင်သောနာကြီးတပင်ပေါ်ဆင်းထိုင်နေတယ်အဲ့ကြောင့်မအောင်မေးပါအဲဆင်းရောတို့ထိုင်နေညောင်သောနာမည်နဲ့နော်အဲ့သူအထူးအဆန်းသူတတိကတော့ယူပြောဖို့ရဆိုပြီးသူကမြန်မြန်သွားပြီးတော့ပြောရတာတည်းရောဝမ်းသာပြီအမလေးငါ20လုံးပူသွားတယ်လားတခါမှဒီညောင်သားနာမည်ကိုကိုယ်တိုင်မမြင်ဘူးတွေ့လဲမတွေ့ဘူးအဲ့ကြတော့ဖះအောင်ကဖះအောင်ကိုတို့ကတို့နှစ်ယောက်စလုံးဘာထင်းနေကြညောင်သောနာမည်ထင်တယ်ဖះအောင်လို့မသိဘူးလောကကြီးမှာတခါတည်းထူးဆန်းတာဖះအောင်ကလောကဓိပတိအမျက်ဆုံးပုဂ္ဂိုလ်ကြီးတွေ့ရပြီသူစိတ်ထဲမှာဘာလို့ထင်းနေလဲသူစိတ်ထဲမှာညောင်သောနာမည်လေဘာမှလက်လောက်ဖယ်သူတို့ကထင်းနေတာနော်ကဲညီလေးပဲငါတက်တယ်လို့မကြောက်ဘူးတဲ့တရင်ဟလာအထူးအဆန်းအောဝေရတရင်တရင်ကောင်းမင်္ဂလာရှိတဲ့ကြက်တိရှိတဲ့တရင်ကိုယူလာတော့ငါရသမီးကြီးရမှာတိပစေဆိုပြီးတော့အပြင်းတို့ရကြီးတာဦးရမေဟာအလောင်းကြီးရသမီးကြီးဟာတတိကတော့ဆိုတော့သူ့အမေရတော့မထားဘူးဆိုတော့သမီးကြီးရာထိုင်းလကားမဟုတ်ဘူးဒါပစ္စည်းဥစ္စာတွေပါလေခန်းစားသုံးဆောင်ဝင်ရှိတယ်ဆံပရိသတ်ဆောင်ရောင်ရှိတယ်သူကအဲ့ဒါတည်းပထေသမီးဆိုတဲ့အဆောင်ဝင်ရှိတယ်အမေကျတော့အမေရှိသေးတယ်။အမေကျတော့အမေရှိသေးတယ်ဗျာ။ဟာ။အတကြီးလည်းပစ္စည်းဥစ္စာအချမ်းရတယ်လေ။ပစ္စည်းဥစ္စာရတယ်။နော်။သမီးရတာလည်းမစနေတဲ့အရာလဲဆွဲတွေလည်းကငကတ်တွေပါတင်ကြတယ်အဲ့လိုမျိုးလာဝတ်တာစားတယ်မလို့ချင်မလား။သူမှဆင်းရဲလို့မှကြုံဖြစ်နေတာ။မလို့ချင်မလား။အသက်စားမကောင်းဘူး။ဟာ။အဲ့လိုဘာချမ်းသာလား။သူသားဆိုတယ်ဘာမလို့အောင်မလား။哦ပြတ်တာပြတ်တာသုံးဆောင်ပါရှင်ဘွားတော့အမွှေးတွေပေါက်နေအောင်ဆင်းမသွားရအောင်ဆင်းသာတာဆိုတော့ဘယ်မလို့လက်မလို့ပေါ့လို့ချွန်ပါနားရတော့ခါရဲဥလဥလနားရလာအသမာတဲပြီးတွေ့ရရှောက်သွားခါလဲတော့လဲရှောက်သွားနေရမှာဘွားအဲ့ဒါပြတ်တာသုံးဆောင်မသူ့စိတ်လို့စီတိုင်းကာမဂုဏ်စီစဉ်ချမ်းသာမှာခံစားပျော်ပျော်ကြီးနေရတာတရားပကြလေးအသုံးဆောင်တော့မှအသုံးဆောင်တော့မှသူ့ဖေယောက်ျားတွေမြင်လက်တော့မှဆိုတော့အဲ့ဒါအလုပ်ကြီးအခါရချင်ရတဲ့ကတော့မိမတွေကြီးခံတယ်မင်းမရမချောလာလေတဲ့ယူခံတယ်။မင်းမချောလေတဲ့ယူကိုခံတာ။အင်းတော့ဖေးရတယ်။တထည့်ကြီးလေ။မင်းအဲ့သူစားတာတထည့်ကတော်ကြီးရဲ့။တထည့်ကတော်ကြီးရဲ့အဲ့ဒါယောက်ျားကတထည့်ကြီးရဲ့အဲ့ဒါကြားတာတူတူတိုင်းအဖေပေါ်ဟာဘယ်လိုဖြစ်ဘယ်သူဖြစ်ရမလဲ။တထည့်နာမည်ကသိမလားနော်။မပါဘူး။အဲ့တထည့်နာမည်ပါသူအဖေနာမည်လည်းပါ။ဟာအဲ့တထည့်ရဲ့။တင်နာနေမီစီရောတထည့်ကြီးလာတယ်မလား။ဟုတ်တယ်မလား။အဲ့တော့သူစင်းနေပါလား။တင်နာနေကောင်ရောမဟာတင်နာတဲ့ကျော်တထည့်သမီးလို့လား။အဲ့တထည့်သမီးလောက်နေဆိုတော့အာယုံပြည့်နေတော့အဲ့ဒီမှာသူကကလေးတောင်ရနေပြီဗျာ။သူစုတောင်ကပြည့်နေပြီ။ပြည့်တော့နည်းနည်းတောင်။နည်းနည်းတောင်ကျော်နေပြီ။ကြားနေပြီ။ဆက်ရှင်းလုံးကုန်။အဲ့ဒါတော့လက်သမီးကြီးရပြီပြီနော်အစင်တန်းစားလေး။နော်။တောင်းပြီ။ငါရပြီ။ဒီကနေ့ရတော့စား။တထည့်သူစားတာတထည့်ကတော်ကြီးတည်းလားရှုကနှုတ်ကနာကိုထည့်ပြီးတော့ဆက်ကျန်တဲ့အဖိုးတသိန်းတန်ရှုကကိုတိုက်ခန်းမှာထုတ်ပြီးတော့ရှုကမှာနှုတ်ကနာလေးလောင်းထည့်တော်ရပြီတခြားအဖိုးတသိန်းနဲ့ရှုခွက်နဲ့အောက်ပြီးတော့တဲ့အဲ့လိုလောင်းထက်တဲ့ကမှထူးဆန်းတာကခဏအိုးထဲမှာချက်လက်လုပ်ခဏလိုက်ဒဇက်မှာအိုးထဲမှာမကြအောင်အကုန်လုံးကြဆေးစရာမလိုပြောင်းလက်ဘိုးကြီးတခုလုံးအဘဒလုတ်နော်ဒါကဖရဲအောင်နဲ့မထိုက်တဲ့အစားအစာအာရတယ်ရပ်ဖို့မထိုက်တော့အင်းနော်ဒါကဒီမှာအဲ့လိုမျိုးခါတိုင်းပုံမှန်ဆိုတော့ဇက်တရားဖရဲအဲဆွန်းစားနေမှထဲ့တာများလူမစားရင်ကျိုးပြီးတော့ထက်တာနထာနာပဲရှိတယ်။ပရဏိဗ္ဗာန်ဆံဟန်နေမှာတခါထဲ။ဘုရားဖြစ်ခံနေမှာတခါထဲဒါထုံးစံ။အင်းဆောနာပရဏိဒုဖရားပရဏိဗ္ဗာန်ဆံဟန်နေဆောနာဝတ္တသမဝတ်ပြူသားချံ။ဟင်းနေချက်တဲ့ခါကျသူကရမတော်ဝတ်တော့ခေါ်ဝတ်ပြူသားဆောနာချက်တော့။အဲ့ဒီမအိုက်ဆောဟင်းနေကိုထက်ပြတာမလားနာဝဇာ။ချက်နေတော့ထက်တာနှစ်ခါနှစ်ခုပဲရှိတာဒီဟာနဲ့အဲ့ဒါ။အာရှုခေါင်းတိုက်ခန်းတကအာရှုခေါင်းတိုက်ခန်းတကနဲ့ထုတ်ပြီးတော့အဲ့ဒါ။အိုးနော်ဖောက်ပြီးတော့အမတာဖြူစင်တဲ့အဒီမှာဖြူစင်တဲ့အဝက်နော်အဖြူအောင်ဖြူစင်တက်နေတဲ့အဝက်နဲ့ပတ်
拜着康某嘛，孤单院，不是直接说的，到这些上药看哪呢？对吧？娘们，你有多少？老老多人给我们那个，那么多晚上，那么的，蛮累他。啊，娘上那边，他给接的也是累他，都是他妈不露天那边了。娘上那边，娘上那边接的是，他过来接累他，啊，养那个，哈哈。修改这个车分别来了，修改员的男的半秒钟长不长的，男的一，啊，车，来谁不呀？那大一天都得八万呢，最高分的拿着块钞了，那块五台了没啦？这块五台，这块毛五台了，本来两个人还在那，拿着块，本来两个人包了，俺的家当都不留了呢，俺的块呢把路看了。那大一，太阳没了。那大一没呀？三万。就来了嘞？三万还有车？没不来？啊，看阿婆阿婆那车了，那谁不呀？我留的，哎呀，我留一毛五，哎呀，那个，你不留得了。不留意，没么子呀？就俺这背的往那摸了包，我没么子呀？那大一路的么三毛拉拉的，比木都还没拉么子呀？比木也怎么背有嘞？木也木呀？嗯，那些木也呢，他背的。嗯，老几条是嘛？俺这背那一条了。嗯，我也一条。啊，没有那块嘞，那块那条，那块那欧来了嘞。欧来了，八万八。啊，那块都嘛，这些钱上那拉来了不要的，那么多的包嘛不好。嗯，那不是第一类的块就来了，不拉么子？几件呐？几件呐？搿你搿搭都留着讲。我是讲菜刀阿里呀。嗯。阿里一幺一幺。嗯。还有没有说的？讲。啊，爱讲你爱听。哎，老老多年，你嘛差不多的，男的也差不多，你都请个大看。平安龙我爱情嘛，真是哈。如果那是哪个的，那平安龙也通咱们咯。平安龙系列没来了。嗯。嗯。高头到木拉镇啊，老老多米阿哥，隔离疙瘩皮嘛，每年出来一趟，巴西的了。米德贝给你办。哎，米德贝啊，这个到这里啊，厂内加啊，进的一单啊，皮阿郎我们送嘛，皮阿郎那嘛，细的哎，米德贝。啊，酷爱米德贝个，培养你们没得。培养没听到了。咋了？让我让你。来下呢，没听到。叫什么来表？别人来都别给我们面子看嘛，来呀来都，骗别人有，来那有看有，都在那都听了修管的那个哇，哎呦，别人老闹的，那他不能记得看。别人老闹都别给我们面子看嘛，来呀来都那有看别人，都在那都听了修管的那个哇，啊老闹的那个啥个来，他这样都看见换没修到地了嘛，先别呀不能。这边也啊，楼上那现在没毛啊。哦，行，啊，就那哈，修管的那个娃，路来表弟修管的那个娃，啊，路看不着，楼西那家伙抓不着，都上那哪里？他说，就也楼上那别个的了，现在楼上那了，别娃娃子，他手掌不着，一样多。嗯。他家老苗子没得的。对吗？嗯。他家老苗那边他那家那他，下面我那家也来来不着。如果拿去搞，我就上面。哎，你这还是啥人不呢？你这是哪面干活去啊？在培养皮面的嘛，现在也培养老人也出家了，都不得吃卤面了。也出这些的，也出这嘛，去搞吃大米，也出。那个也没出来，你哪把的呀？你那把的出来了，多难的他们呢？也出，比如说干嘛的大米了，一面的大米也嘛摊摊米了。啊，摊你买，试一看，把妈那些的零在锅里不要么不，零在锅里不行啊，哎呀。什么把人弄个那送我碰杯，不要浪哈。都在那路上了，哎，弄个那送我碰杯，不要看，水果过去不要。嗯，哪弄的呗？弄什么？什么包？啊，搿一面啊，人类培养皮肤炎酸那个么子，你去看哈，一年都三得半。培养皮肤炎，没酸那个么，一种我瞄不着假把子，啊，把皮蛋，啊，这一天就。啊，这二天一单呢，水果哈，油差了一单呢。绝对用我骗来，你来过，带带慢慢的看，各种生意比的面路呗，啊，面路看了，说说说，飘飘飘飘都飘下来，就我讲，骗比着比的来，啊，咱们不要面，啊，咱现在就看，面，各种生意，啊，当些事了，你来我这看嘛，当些事个，人家有表面生意得多，人家有三大的比的那嘛，结果啊，阿哥面也够多，是皮鞋的皮的，加固单工厂，干啥把的，是皮鞋东西，水果东西嘛，提个比着。咯啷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 ，那咱那比着对吧？哦，当当当当的。嗯，带比着，奥松啊，你带比着，低的。修改当中，奥松啊，低的也看嘛，爱那嘛不熟悉。看
ကာလနဂမင်းကြီးကပြိမာနာမှာကာလနဂမင်းကြီးကသတိရတာဩမနေ့ကပဲဘုရားတဆူပွင့်ဒီကနေ့မြန်တဆူပွင့်မြန်ပြီအဲ့ဒါကာလနဂမင်းကြီးကအေးအေးကြီးတယ်တချို့ပြောတာနော်အဲ့တာတော့မဟုတ်ဘူးမှာကာမကုံမကာလနဂမင်းကြီးကနဂမင်းစည်းစင်ကအင်မတန်ကြီးကျယ်တာလည်းကြောင့်မပြောပါဖြစ်နေအောင်ကာမကောအာယုံမှာပြောတို့ရတော့ဒါတုတ်တန်တကူရှိတယ်နော်ဇာကရိယာတုတ်တာရှိတယ်ကုသိုလ်တရားကိုကုသိုလ်သတိမရတဲ့ပုဂ္ဂိုလ်ကုသိုလ်ဆိုတာတော့ဖုံးချောင်းလာမှာကုသိုလ်မှာလူမှာတမ်းမှာကုသိုလ်မှာအဲ့လိုမဟုတ်ဘူးနော်ဘုရားကတော့အင်းနေဘုရားကတော့လည်းကုသိုလ်ဆိုတာဟုတ်လားနွားကြွေးတာတော့မှာစေရနာနဲ့တကယ်စားစီခြင်းလို့ကြွေးရင်ကုသိုလ်ပဲအောင်မှာကြွေးအောင်မှာပြောဒီကောင်ကြီးမနေ့ကငါခိုင်းစားအောင်မှာဆင်းနကုသိုလ်ရမယ်ကုခိုင်းခြင်းလို့ကြွေးလာမလားဩသူတို့လောက်လောက်တာပြန်မှန်းလားကြွေးအောင်မှာပဲကျေးဇူးရှင်တွေသူတို့ကလောက်စားနေရတာဆိုရင်အဲ့လိုကြွေးရင်နွားကြွေးရင်တော့မှာကုသိုလ်ကဖြစ်တာပဲဒါနာကုသိုလ်မဖြစ်ဘူးလားအဲ့လိုဖြစ်တော့စေရနာနဲ့တကယ်ကြွေးဖြစ်တာသူများကုနဲ့ဘာမှမဆန်တက်လက်ဆန်တော့ဘေးမဲ့ကြွေးနေရတာဒါကိုရင်ကုဒါကျေးဇူးရှိတဲ့ပုံကိုကြွေးရတာပဲအဲ့လိုသဘောမျိုးနဲ့ကြွေးရင်ဒါကုသိုလ်ဖြစ်တာကိုယ်တော်ဆိုတာအဲ့ဒါပဲနော်ကိုစိတ်ထားရောနေတော်မလားဒီကရောင်းမလို့လေကိုစိတ်ထားတိုင်းဘယ်နေရာမှာကုသိုလ်ဖြစ်နိုင်တာဒုတိယကုသိုလ်ဆိုဖုံးချောင်းလာလူမှာကုသိုလ်ဟောကိုလောက်တာကိုကုသိုလ်ပေါ့ကျောင်းလာလို့မှာကုသိုလ်မဟုတ်ဘူးအိမ်မှာနေနေတိုင်းတာဘုရားပါလာဆိုနေတိုင်းကုသိုလ်ဖြစ်တာကိုစိတ်ကိုစိတ်တော်ပဲဒါကိုရကျွေးနိုင်မှာအဲ့ဒါရမနေ့ရဘုရားတဆူဒီကနေ့ပဲဘုရားတဆူပွင့်မြန်ပြီဆိုပြီးသွားတာဟမ်မနေ့ကသူစိတ်ထဲမှာထင်တာပေါ့မြန်တာပေါ့တော့အိစားကမှအိတုံးကနော်ဝါတယ်လို့မရှိဘူးအိတားရယ်စားတယ်ကာမဂုံပြောပါတာရယ်အချင်းကုံလို့ကုံမှလည်းမသိဘူးဝါတယ်လို့လည်းမရှိဘူးဝါတယ်လို့ဆိုလိုက်အဲ့ဒါမျိုးဝါတယ်မသိမစားတော့ဘူးဟာအဲ့ဒါမျိုးဝါတယ်လို့လားအိတားရောမင်းဒီကနေ့အပိအိတ်လိုက်ကွာတလားစားအပြက်စားမလားဘူးလားဟမ်အကုန်လုံးမိနေနေရဟမ်အဲ့လိုမျိုးအဝါလို့လို့မရဘူးဝါတယ်လို့မရှိဘူးနော်ပြန်ပြန်အဲ့လိုက်ပြန်ပြန်စားလိုက်ပြန်ပြန်ရပါလားအဲ့ဒါတော့ तू ကအဲ့ဒါဝါတယ်လို့အာရတင်းနေမှုပြတာကာမဂုဏ်အာယုံမှာပျော်ပြီးတော့နေတာဘုရားဂုံတော်ပင်ထောမနာကာရာပေါင်းများစွာနေတာကဘုရားကိုချီးမွမ်းပူဇော်နော်ဘုရားနဲ့ဆိုကြမဟာပရိမျိုးကြီးတိယုဇနာတော့တိယုဇနာနဲ့သုံးခါတော့မြင့်တဲ့ကာလအချိန်ကာလမှာတော့သူ့တော်ကတော့မနေ့ကနဲ့တနေ့လို့ပြောရအောင်တူတောင်းတယ်လို့ဖြစ်တယ်သိမြန်ရတယ်အလာတန်းစီစီဘုရားလောင်းတော်ကအဲ့ဒါရှုခွက်မျောပြီးတော့နော်တနက်စင်းရေးလဲချုပ်ပြီးပြီးစုံလဲစားပြီးပြီးရှုခွက်လဲမျောပြီးဆိုအချိန်ကဘယ်လောက်ရောက်သွား17နာရီပတ်ဝန်းကျင်ရောက်သွားပြီသိလားဆန္ဒကျော်ပြီကစုံလာပြီနေဘူးနဲ့ဆန္ဒ17နာရီရောက်တရားစီတော့ကစုံလာစတာပူတဲ့ရာသီလားအေးတဲ့ရာသီဟမ်အေးမလေးကစုံလာမအေးတဲ့ရာသီကျနော်နေဘူးခန်းမြတ်ကစုံလာရသည်နေဘူးခန်းကြီးပါလားနော်ပြာတော်ကြသွားလဲမလားကလားမူလိုက်တယ်ကြာရင်ကြာလိုက်ပေါ့တရားကြာတယ်ဆိုကြာလိုက်တာအဲ့ဒါနဲ့သူကနေရတာမြေကန်းနားမှာသူဖရဲလောင်းကလိုက်ရှာတယ်အရေးကောင်းတဲ့နေရာလေးပေါ့အဲ့ဒါမှာရှိရတယ်နေရတာမြေကန်းနားမြင်းနေပေးဆိုရေးရရှိနေရေးလောင်းကြမလို့လေမြေရမြေနဲ့အောက်ကအစိုးရကရှိနေတယ်အပင်ကြီးတွေတန်းတယ်ဟုတ်နေရတာမြေကန်းနားမှာအင်းမရမွေးရပိုင်းရနေစီရဆရာလောင်းကိုမွေးတာလည်းကစုံလာပြနေတယ်ဗျနော်သိလားအဲ့တော့ကလည်းအင်ဂျင်မန်းနေမလားခုလိုက်နာမအင်ဂျင်တော်ကြီးရှိတယ်စိတ်လက်ညိုမောင်းနေတယ်အင်ဂျင်တော်ကြီးရှိတယ်အေးလို့အဲ့ဒါဩဒီကြဲဝင်ပြီးတော့ငါဟလာနေဘူးတတ်တာအောင်ဒါဖရာလောင်းနဲ့ရှိရနော်အင်ဂျင်တော်ဘာတော့ညာတော့ဒါပဲကြွရသွားတာအဲ့နာလေးပဲအော်အဲ့နာအဲ့နေရာပဲအဲ့နာလေးပဲအဲ့ဖရာလောင်းနေတဲ့နေခိုးတော်မူပြီးနောက်အဲ့လိုလာတာသိလားဘဒုဖရားလောင်းနေတာဖရားလောင်းတော်လေထုံးနှံစင်လာဓမ္မတာအဲ့နာတယ်အင်ဂျင်တော်ကြီးရှိတယ်အဲ့အင်ဂျင်တော်ဒီကဆက်အဲ့အင်ဂျင်တော်နဲ့မှာနေသန့်နေသန့်နေဆိုတာနေလက်နေကနေပူလို့နေခိုးတာပဲလားသိလားနေသန့်နေဆိုတာဟာနေဘယ်သန့်အောင်လုပ်တယ်မလုပ်ပါဘူးဘယ်နဲ့နေသန့်အောင်လုပ်နေခိုးတာနေပူလို့မဟုတ်နေရိတ်ခိုးတာနေရိတ်ခိုးပြီးတော့အဲ့ဒါစောစောကသူအရအာနာပါနတိကမထမ်းကိုဆက်လက်စီးပြန်အရလိုက်တာလောကီတမဘတ်၈ပါးအဘိညာ၅ပါးကိုဖြစ်စေတယ်တမဘတ်၈ပါးစံနေရတာဒီမှာနော်စံရဟုတ်အေးအေးအဲ့လိုချင်ခံအာအားရှိဟမ်အားရှိအားရှိမထူးနားနေကြစဉ်းစားအချင်းနတ်မြတ်တွေတန်းသားစအဲ့မှာသူကညနေခင်းကိုရောက်တဲ့အခါနတ်မြတ်တွေကဒါဖျားဖြစ်တော့မလားဒီကနေ့မှပဲဖျားဖြစ်မှာနော်ကစွန်လာပြင်းနေအဲ့ဒါမနဲ့မလင့်ငယ်ဖျားဖြစ်မှာကိုကစွန်လာပြင်းနေညနေခင်းနေခိုးပြီးပြီညနေဆောင်နေရပြီဆိုတော့၃နာရီလောက်တည်းနေရှင်နဲ့ကြာသွားပြီမပူတော့ဘူးအဲ့ဒီမှာနတ်တရားရတနာနတ်လမ်းမကိုဖန်ဆင်းကြဘယ်အထိလဲ
မဟာဘောဓိမာနိုင်အထုမဟာဘောဓိမာနိုင်ဆိုတာမဟာဘောဓိညောင်းမင်းရှိရဘုရားဖြစ်ရောက်ကြတာဘုရားဖြစ်ရရအင်းအဲ့နလမ်းမရလူကမြင်ရတာမဟုတ်တော့လူကမြင်ရတာမဖြစ်နေနဲ့ဘုရားအလောင်းနဲ့နတ်တွေပဲမြင်ရတာဟောလာခဲ့တာအင်းလူပြတော်မြင်ရတယ်မာနင်းကဘယ်ဘဝရောက်နေလဲနင်းနင်းနင်းကနတ်လားဟာငါထင်းနဲ့နတ်ကတာအဲ့အထက်ကနတ်တယ်ဟုတ်မှာမဟုတ်ဟိုအောင်နတ်တဲ့နေရာရောက်နေနတ်နေမှာဟုတ်အဲ့အိုးဖင်မှာငရဲအိုးဖင်မှာကပ်ပြီးတော့ဂျိုးတူးလို့နတ်ပြီးတော့မိတူးနေတဲ့နတ်အနတ်နေမှာအတိတော့အဲ့အဲ့နတ်နေတော့အိပ်ပြီးတော့ခါတူးနေအဲ့လမ်းမှာအိုးဖင်ကပ်အဲ့လမ်းမှာဖြန်းနေတော့ဒီဟုတ်ပါလားဟောလားရောတာအဲ့လမ်းမော်တနေပဲစိတ်ရာကြံကဲအဲ့ပြေစိအဲ့လမ်းမော်တနေပဲစိတ်ဒီလားအဲ့ဒါဘုရားတော်တော့နတ်တွေနတ်ပြည်မှာတန်းစားစေဖန်ဆင်းတာရတနာနှလမ်းမနဲ့အဲ့ဒီမှာကြွားမဟာဗုဒ္ဓကြီးမနဲ့ရှိရအောင်ကြွလာတဲ့အခါလမ်းမှာလူတွေကမမြင်ရဘူးသားအထင်ရှားတယ်နော်အဲ့မှာသုတိယတော့လည်းမြတ်ထန်းပုံနာတယောက်ရှိတယ်အဲ့တော်ထဲမှာညက်ရိုက်နေညကန်းပေးတယ်မြတ်တရားကောင်းနေတာနော်ညရစီတယ်မြတ်ကရှားတယ်မဟုတ်လားမြတ်ကရှားတာအစိုးဆက်ရှိရတယ်ညကန်းပေး6နှစ်ပေးလေးတွေမြတ်ကရှိတယ်အဲ့ဒါတော့ပေးရသေးတယ်ဩနေရာတိုင်းမှာမဟုတ်တာတချို့နေရာသေးရရေစိတ်ရှိတဲ့နေရာလည်းလည်းမရှိတဲ့နေရာလည်းရှိတယ်သူဖြတ်စည်းနေတာနေရာဒေသမြေအမျိုးစားလိုက်ကွာအဲ့ဒါသူကမျက်လာရိုက်တာမျက်ကန်းနဲ့ပေးရတဲ့သလားမျက်ကန်းသားတော့အဲ့ဒါမျက်တော်တွေစီနောက်ကဆုံးလာဆိုတော့ဘိုးကလည်းကောင်းမကြသေးတခါကျတော့ဘာဖြစ်မလဲပူတယ်မျက်ကရှားတယ်မျက်လာရိုက်တယ်သူကမျက်လာရိုက်ရင်းနဲ့သူကတွေးအဖေရောက်နဲ့မျက်လာရိုက်ရင်းတွေးကြတယ်သူကမျက်တော့ပါလားဟာကိုရိုကြီးကြီးယူစရာကောင်းတာဟုတ်လားသူမြင်မြို့တဲ့ရသေရဟန်းဆိုတာအသက်ကြီးကြီးစံပြူခါကျိုးစံပြူခါကုန်းအသက်ကြီးကြီးပုံကိုယ်တွေမြင်တာငငယ်ရွယ်ရသေရဟန်းဆိုသူမမြင်ဘူးဟုတ်လားဒီကိုရောကြီးကတော့ချုပ်ကလည်းချောနာလူကလည်းအင်းရေရလည်းကျင်ကျင်ကြီးကြီးလင်းလင်းတောင်းတောင်းဖြောင်းဖြောင်းချောတာညိုစရာကောင်းတာဟုတ်လားလူကျင်တာသူ့မှာကျင်ညိုလို့တရားတရားတွေတားဖြစ်တယ်ဖခင်မြတ်စွာဘုရားအလောင်းတော်ကိုကြည့်ဘုရားအလောင်းတော်ကဇံရရဟန်းပေါ့နော်အဲ့ဒါဘုရားတော်ရဟန်းတို့မြတ်ကိုရဟန်းတော်မြတ်ကိုကြည့်ပြီးအဲ့ဒါဒီမှာတက်ကြည့်မယ်ဒါပေမဲ့သူ့မှာလှုပ်စရာကဘာမှမပါဒဇင်တစ်ချောင်းနဲ့မြတ်တထောက်မှာသူကအစင်းညှိလာတာလေညှိလာတာမှမြတ်မယ်ညှိလာတာမြတ်မှာပါဘာမှမလဲအိမ်မှာမဟုတ်တာသူကတထည့်နေဆိုတော့မြတ်ဩတထည့်မဟုတ်လို့နော်ညှတ်ထမ်းပုံနာလို့ခေါ်တာမြတ်ရည်တမားဘုရားအလောင်းကိုမြင်တဲ့အခါကိုင်းသူတော်ကောင်းဆိုတော့တော်တယ်မှာနေတာတော်တယ်မှာနေတာခုချင်းပူတဲ့ရာကြီးငါမြက်ကလေးတွေလှူလိုက်လို့ရှင်သူတို့ထိုင်စရာလေးတော့ရမှာပဲဆိုတော့ဟာအေးတာပေါ့နော်အောက်ကအဲဖယ်အေးရအောင်ဒီမြက်တွေကရားတဲ့မြက်တွေအော်မရားတဲ့မြက်မဟုတ်ဘူးမြက်ကမြက်လည်းမရပါဘူးတိတိရံဟုတ်ရတွေ့တယ်ဒီကိုအဲ့ဒါသူကအေးအောင်ဆိုတော့မြက်လေးခင်းပြီးထိုင်အောင်ဆိုတော့ဒါအေးအောင်ဆိုတော့နာမည်လည်းရှိတယ်နော်ဟောအေးအောင်အေးအောင်ဟာဒါပါအဲ့အရာပရမောဒါမြက်ကအေးရပါလားမြရာတိတပူလို့အဲ့ဒါမြက်ရှစ်ဆလူတခိုင်းသားတော့ပေါ့နော်လှုပ်လိုက်တာလှုပ်လိုက်တော့ဟောမြက်ရှစ်ဆလှုပ်လိုက်တာလားအဲ့မြက်ရှစ်ဆကိုယူပြီးတော့လာတာလာပြီးတော့ဘုရားတော်မဟာဗုဒ္ဓမာနကိုရောက်လာတဲ့အခါမြတ်ဘက်ကနေမျက်နာမှုမြတ်ဘက်ကမျက်နာမှုတောင်ဘက်ကမျက်ဘက်မျက်နာမှုပြောနေတာဘုရားတော်ကတောင်ဘက်ကိုရောက်လာတာမဟာဘောဓိပင်နဲ့ဘုရားလောင်းနေတဲ့နေတရာမြက်ခန္ဓာကအင်းရင်းတော်နေတာတောင်မြောက်နေတာကိုဖြစ်တော့တယ်ဖြစ်လာတောင်ဘက်ကတောင်ဘက်မှာနေမှာဟုတ်လားတောင်ဘက်ကိုရောက်လာတောင်ဘက်ကနေဘုရားလောင်းကဘောဓိပင်ကြီးကိုမြောက်ဖတ်ထားတယ်မြောက်ကိုမျက်နှာကိုကြည့်လိုက်တယ်ညေကြီးကဘယ်လိုဖြစ်လဲတောင်ဘက်ကညင်းတယ်သူနောက်ကျောပြန်မြောက်ဖတ်ကအဲ့ဒါနှိမ့်ပြီးတော့ကျသွားတယ်ဆိုတဲ့ဒဇောင်းကြီးလို့ဆိုတဲ့မှာအောင်းပြီဩဒီနေရာဘုရားဖြစ်မဲ့နေရာမဟုတ်ဘူးဟုတ်ကဲ့တကယ်တော့မဟုတ်ပါဒါကအဲ့ဒါနဲ့မြတ်စွာဘုရားတော်ကဘယ်သွားပြန်နောက်တော့သူများအနောက်ဘက်ကိုသွားတဲ့အခါအရှိရက်ကမြင့်လာပြီတော့အနောက်ကဘာဖြစ်တာနဲအနောက်ကလည်းရှေ့ကိုမျက်နှာမှုရတယ်နော်တခါမြောက်ဘက်ကိုကြောင့်မြောက်ကတောင်မျက်နှာမှုရပြန်တော့လေမြောက်ဘက်နောက်ကျောဘက်ကနဲ့ပြီတောင်ဘက်ကမြင့်လာတယ်ဒါကအရှိဘက်ကိုကြောင့်မြေကြီးကငြိမ်ပြီးတော့နေတာဒီနေရာဘုရားဖြစ်မဲ့ဘူမိနတ်တန်နေရာမှန်ပဲဆိုပြီးအဲ့နေရာမှာမြက်ကလေးခင်းထင်လိုက်တော့အဲ့ဒါတဆက်လေးတော့အကျယ်ပမာဏရှိတယ်အပါရာဇိတာပလင်တော်ပေါ်ပေါ်ပြီးတော့လာတယ်အဲ့ပလင်ပေါ်မှာထိုင်းပြီးတော့မြတ်စွာဘုရားလောင်းတော့ဘုရားမဖြစ်မဲ့ရှင်ဟုတ်လားငါဒီနေရာက
မထတော့ဘူးဆိုသရုတင်္ဃဝိရိယသရုတင်္ဃဝိရိယခင်ဗျားတို့သိပြီသားလားပါတယ်အကျော်ရဲ့အယိုးရဲ့ပါတယ်အရေးရဲ့ပဲကြံပါစေအသွေးအသားတွေခန်းချောက်ပါစေအယိုးများကြံပါစေအကျော်များကြံပါစေအရေးများကြံပါစေအသွေးအသားတွေခန်းချောက်ခြင်းခန်းချောက်သွားပါစေငါဖះမဖြစ်ရင်မထတော့ဘူးစားရလားဖះလို့အားထုတ်ရမလားဒေါက်တာဆရာကျင်တော့မှာနော်ငါဒါနိမလမ်းမကြီးဒါနိမန်လာမအမှန်ကိုရိုင်းသိပြီမှာအထောက်ရတာတရားဆိုတော့ငါဖះမဖြစ်မရှင်မထတော့ဘူးပြင်မနေပြတော့မှမဖြတ်တော့ဘူးဆိုပြီးတော့အဲ့ဒါစတုတင်ငါဝီရိယနဲ့ပနေပေါ်မှာဖះလောင်းတော့ထိုင်းနေတယ်ဒါဘယ်လိုလဲနေအပိုင်း19 19ထိုင်းတဲ့နေရာမထသိနေအောင်ဖះလိုက်ပလင်ဖះအလောင်းကိုပလင်ပေါ်တင်ထားကြကြဖះလောင်းပလင်ပေါ်တင်ပြီးလို့ရတာတပိုင်းသိရအောင်နော်အပိုင်းဆက်ကောရန်တော်နိမိတ်တာအဝမင်္ဂလင်းစာရောဇာမဏဘောတကုဏတာတတော်ပါပါကောဒုသမဏအခန္တံဗုဒ္ဓ ानु ဘာဝိနာဝိနာတမင်းတို့ဓမ္မ ानु ဘာဝိနာဝိနာတမင်းတို့တံဃာ ानु ဘာဝိနာဝိနာတမင်းတို့ရန်တော်နိမိတ်စာခြင်းမကောင်းသောနိမိတ်သည်၎င်းရာဝမင်္ဂလင်းစာအခြင်းမကောင်းဆိုပါသောအမင်္ဂလာသည်လောအမနာဘောနိသဘွယ်မကောင်းသောရောတကုဏတာတတော်စာခြင်းငါဆိုသံသည်၎င်းရောပါပါကောစာခြင်းမကောင်းသောဂျိုစီဂျိုနေသည်၎င်းအကန္နနဲ့တပ်ပွဲမကောင်းသောယံဒေါသူပိနေသာခြင်းမကောင်းသောအိမ်မဆိုးသည်၎င်းအဋ္ဌိရှိတတ်လေသည်ဒေထုမကောင်းဟုသံများတို့သည်ဗုဒ္ဓ ानु ဘာဝနာမြတ်စွာဘုရား၏တကောရှင်သောအာနုဘောတော်ကြောင့်ဓမ္မ ानु ဘာဝနာတရားတော်၏တကောရှင်သောအာနုဘောတော်ကြောင့်သံဃာ ानु ဘာဝနာသံဃာတော်၏တကောရှင်သောအာနုဘောတော်ကြောင့်ဝိနာသံဘုရားတရားသံဃာကိုအာယုံပြည့်ပြီတရားဘုရားတရားသံဃာကိုအာယုံပြည့်ပြီဘောဓဝံဒေသနာပို့ချခြင်းအပိုင်းစကားကိုသင်ကြားပို့ချနာ၍နေကြဝန်သာရှင်များတို့တပည့်တော်နှင့်တော်ကအလောင်းဆုံးသောဝိနည်းယဒုက္ခိတဒုက္ခိတတတဝါတို့အတော်ကင်းစင်လွင့်ပြောင်းခြင်းတို့အင်တူကောင်းစွာမသွေရောက်ကြပါစေကုန်တည်းသာဓုသာဓုသာဓု